ດຽວພະອາຈານຊິພານັ່ງສະມາທິ. ໂອ້ ເອໂກ້ລົງໜ້ອຍໜຶ່ງນະລູກ ເອໂກ້ຂຶ້ນຫຼາຍໂພດ. ໄປກົດເອໂກ້ລົງ ເອໂກ້ ສູນ ເອໂກ້ ດຽວໃຫ້ພໍ່ສອນເພັດແປງ. ລູກນັ່ງດີໆ ໂຕຕົງໆ ລູກ ເອົາໂຕຕົງໆ ໂຕຕີໃຫຍ່. ປ່ຽນຜ້າໃໝ່ແລ້ວບໍ່? ຮະ? ປ່ຽນໃໝ່ແລ້ວ. ໂອ້ ຕັດຜ້າໃໝ່ນີ້ເໝາະເລີຍເນາະ ບໍ່ແມ່ນເອົາສະບົງມາຄຸມບໍ່ໃຫ້ ຕຳມຸຕຳມິ ເປັນຕາແພງເດ້. ໂຕກະນ້ອຍໆ ຜ້ານີ້ໃຫຍ່ຄືຫຍັງເນາະ ໄດ້ຕັດສອງຕັດສາມ. ແມ່ນລະ ປະມານນີ້ພໍນະ. ໂອ້ ໄອ້ໂຊກເຮົາຍັງເລົ່າທຸກທີຢູ່ ຢາກບວດຄືນບໍ່? ແຕ່ໃຫ້ໃຫຍ່ກ່ອນເນາະ ໃຫຍ່ຈັ່ງບວດ ຮູ້ຄວາມຮັກສາຕົວເອງເນາະ ລູກເນາະ. ອາຈົວເຮົາມາໝົດແລ້ວບໍ່? ໝົດແລ້ວບໍ່? ວັນນີ້ທັກທາຍສະບາຍດີ ຈະເລີນພອນຍາດໂຍມທີ່ຕິດຕາມທາງອອນລາຍເນາະ ທາງເຟສບຸກ ທາງສື່ໂຊຊຽວກໍດີ ຍາດໂຍມພໍ່ໂຍມແມ່ໂຍມພີ່ທັງຫຼາຍ ຫຼາຍທ່ານຫຼາຍຄົນຮັບຊົມ ຮັບຟັງຈາກທາງໄກ ເດີນທາງມາບໍ່ໄດ້ ເນື່ອງໃນວ່າຊ່ວງໄລຍະນີ້ກໍຝົນຕົກ. ຄົນທີ່ເດີນທາງມາໄດ້ກໍຢູ່ໃກ້ຢູ່ເນາະ ຈະເດີນທາງມາໄດ້ ຄົນທີ່ມາບໍ່ໄດ້ກໍຢູ່ທາງໄກ ກໍຮັບຟັງທາງອອນລາຍເອົາເນາະ. ໂຍມພໍ່ໂຍມແມ່ຟັງຈາກໃສ ຝາກຄອມເມັນແດ່ເດີ. ນີ້ກໍມີຄະນະຍາດໂຍມຍາດຕິທຳຂອງໂຍມແມ່ອາມາລາ ໂຍມແມ່ຖາວອນ ແລະກະໂຍມແມ່ຫຼາຍໆທ່ານ ໂຍມແມ່ສົມຈິດ ແລະກະຫຼາຍໆທ່ານຫຼາຍໆຄົນເດີນທາງມາສວດມົນ ແລະກະມີອອກຕົນຍາດໂຍມບ້ານໃກ້ເຮືອນຄຽງເນາະ ແຖວບໍລິເວນວັດນີ້ກໍມາ ມາສວດມົນພາວະນານຳ. ຈະເລີນພອນ ໂຍມພອນ ໂຍມສົມພອນ ໂຍມແມ່ສີໃໝ່ ໂຍມແມ່ພຸດ ໂຍມແມ່ອັນກິ່ງ ໂຍມແມ່ອັນເອລາວັນ ໂຍມແມ່ ຫຼາຍໆຄົນຫຼາຍໆທ່ານເນາະ. ຕອນນີ້ທາງພະອາຈານກໍກຳລັງ ວັນນີ້ກໍຫາກໍຖົມດິນແລ້ວ ຖືວ່າດິນປັບພື້ນລານຖ້ຳກໍພໍດີແລ້ວ ແລ້ວມື້ນີ້ຕົກຢູ່ເກືອບ 100 ຖືກເທົ່າໃດກໍ 161 ລົດເນາະ 161 ລົດ ທັງໝົດທັງມວນ 161 ລົດ ຖົມດິນ ຖົມທາງ ວ່າຖ້າຄິດເປັນເງິນກໍ 100 ປາຍລ້ານເນາະ ຖືກຢູ່ 100 ປາຍລ້ານ ແມ່ອອກເອີຍ ລົດດິນໜຶ່ງຄັນໜຶ່ງ 500,000 ສະເພາະດິນໄດ໋. ທາງບໍ່ດິນ ເພາະວ່າລົດໃຫຍ່ເນາະ ລົດ 18 ແມັດກ້ອນ 18 ແມັດກ້ອນ ປົກກະຕິນີ້ລົດນ້ອຍນີ້ 250,000 ລົດນ້ອຍນີ້ລົດ 12 ແມັດກ້ອນ ແຕ່ວ່າດິນກໍໃກ້ໆນີ້ແຫຼະ ກໍອາໄສອະນຸໂມທະນາບຸນກັບແມ່ຈຸລາພອນ ຫຼືວ່າແມ່ແມວ ເພິ່ນກໍໄດ້ເອົາລົດມາໃຫ້ແກ່ດິນ ເປັນເຈົ້າພາບເຈົ້າສັດທາໃຫ້ ກໍຖືອະນຸໂມທະນາສາທຸບຸນເດີ. ແລ້ວກໍອະນຸໂມທະນາສາທຸບຸນນຳໂຍມແມ່ຄະນະທີ່ມາສວດມົນມື້ນີ້ ໃນຕອນແລງກໍໄດ້ເອົາເຂົ້າສານອາຫານແຫ້ງພ້ອມດ້ວຍຈະຕຸປັດໄຈມາຖວາຍ ມາເພື່ອລູກໆຫຼານໆຫຼາຍເດ້ ວັດໃໝ່ເນາະ ສ້າງໃໝ່ ເຮັດໃໝ່ໝົດທຸກຢ່າງ ໄອ້ຈົວກໍໄອ້ຈົວໃໝ່ ອັນນີ້ໄດ້ປັບໄດ້ປ່ຽນໄດ້ປະຕິບັດຢ່າງເນາະ ແຕ່ໃຫ້ປັບໃຫ້ປ່ຽນຢູ່ໃນສິນໃນທຳ ຟັງຄຳສອນຂອງພໍ່ແມ່ຄູບາອາຈານເດີລູກເດີ. ຈື່ຢູ່ເນາະ ອາຈານສອນອັນໃດມື້ແລງນີ້? ຈື່ບໍ່? ຂໍ້ທີໜຶ່ງ ສິນຂອງສາມະເນນມີ 10 ຂໍ້ລູກ ມີ 10 ຂໍ້ບັນຍັດເດີ ແຕ່ຫຼັກໆໃຫ້ລູກ 10 ຂໍ້ ລູກບໍ່ຖືເອົາໝົດກໍໄດ້ ໃຫ້ລູກຖືແຕ່ສາມຂໍ້ ສາມຂໍ້ມີຫຍັງແດ່? ໜຶ່ງ ຂີ້ລັກ ບໍ່ຕ້ອງເຮັດ ສອງ ຂີ້ຕົວະ ຂີ້ດື້ ບໍ່ເຮັດ ສາມຂີ້ແລ້ວເນາະ ສີ່ ຂີ້ຄ້ານ ລູກສວດມົນພາວະນາ ລູກຖິ້ມໝົດຂີ້ສິ່ງບໍ່ດີ ເໝັນບໍ່? ຖ້າແມ່ນຂີ້ສິ່ງທີ່ເປັນຂີ້ນີ້ເໝັນບໍ່? ເວັ້ນຈາກນັ້ນ ສິ່ງໃດທີ່ມັນເໝັນ ສິ່ງໃດທີ່ມັນບໍ່ສະອາດ ສິ່ງໃດທີ່ມັນບໍ່ດີ ເຮົາກໍຕ້ອງຖິ້ມເນາະ. ຂີ້ລັກ ຂີ້ຄ້ານ ຂີ້ດື້ ຂີ້ຕົວະ ສີ່ຢ່າງ ໃຫ້ລູກຖິ້ມໃຫ້ໝົດ ໃຫ້ຖືສິນຂອງຈົວ. ຂີ້ດື້ກໍບໍ່ເອົາ ຂີ້ຢອກກໍບໍ່ເອົາລູກ ໃຫ້ຢູ່ໃນສິນໃນທຳ ສັງລວມກາຍວາຈາໃຈ ໃຫ້ຮັກສາ. ຮັກສາຫຍັງແດ່? ຮະ? ໜຶ່ງ ເຮັດແນວໃດທີ່ຮັກສາສິນໄດ້? ໜຶ່ງ ກາຍ ມີຫຍັງແດ່? ກາຍ ວາຈາ ສອງ ວາຈາ ສາມ ໃຈ. ຮັກສາກາຍເຮັດແນວໃດລູກ? ຮັກສາກາຍ ຮະ? ຮ່າງກາຍຂອງເຮົານີ້ບໍ່ຕ້ອງຂີ້ດື້ເນາະ ບໍ່ຕ້ອງຢອກກັນ ຮັກສາສິນຕົວເອງ. ເຮັດແນວໃດບໍ່ໃຫ້ມັນເປັນໂທດລູກ. ຮັກສາວາຈາແນວໃດ? ບໍ່ເວົ້າອັນໃດ ອັນໃດບໍ່ຄວນເວົ້າ ເຮົາກໍບໍ່ເວົ້າເນາະ. ອັນໃດທີ່ມັນເປັນພິດເປັນໄພຕໍ່ໝູ່ ເຮົາກໍບໍ່ເວົ້າລູກ. ຮັກສາໃຈລູກ ກໍບໍ່ຕ້ອງຄຽດ ບໍ່ຕ້ອງແຄ້ນ ບໍ່ຕ້ອງຈິດໃຈເສົ້າໝອງເດີ. ເປັນຈັ່ງໃດ ຈວນຝົນນີ້ລູກ ທ່ອງໄດ້ແລ້ວບໍ່? ບົດຢາດນ້ຳ ຢ່າງມື້ນີ້ຄູບານ້ອຍເພິ່ນສອນຫຍັງມື້ນີ້? ເມດຕັນຈະ ທ່ອງໄດ້ຈັກຄຳ? ໄດ້ແຕ່ເມດຕັນຈະຄຳດຽວ ເມດຕັນຈະ. ຕົວນ້ອຍນີ້ໄດ້ບໍ່? ຮະ? ປີໃຫຍ່ໄດ້ບໍ່? ຮະ? ລືມແລ້ວ ລູກໄດ້ຈັກຄຳລູກ? ຮະ? ໄດ້ຈັກຄຳລະ? ຄຳດຽວ. ຄຳແນວໃດ? ມື້ນີ້ໂຫດໄດ້ນ້ອຍ ໄດ້ນ້ອຍ ໃຈໃຫຍ່ເດ້ ໄດ້ນ້ອຍນີ້ເນາະ ບໍ່ທຳມະດາເດ້ລູກຊາຍ. ບໍ່ທຳມະດາເດ້ ກຳປັ້ນຟາດຕົວເອງ ກຳປັ້ນຟາດຜະໜັງ ມືຈົນລອກ. ລູກບໍ່ເຮັດເດີ ບັດນີ້ເດີລູກເດີ. ເພິ່ນຢາກຮ້າຍເນາະ ຖຽງບໍ່ແພ້ເຂົາ ກຳປັ້ນຟາດຜະໜັງ ຈົວນ້ອຍ. ສະນັ້ນໃຫ້ລູກຮັກສາກາຍວາຈາໃຈເດີລູກເດີ. ອ່ານໜັງສືໄດ້ບໍ່? ຫື? ອ່ານບໍ່ໄດ້ບໍ່? ລູກອ່ານບໍ່ໄດ້ ລູກກໍຕ້ອງເວົ້າຕາມຫຼັງເດີ. ເວລາທີ່ພະອາຈານສູດ ລູກກໍສູດຕາມຫຼັງ. ສົມມຸດຄືສູດ ອິຕິປິໂສ ພະຄະວາ ອິຕິປິໂສ ພະຄະວາ ລູກກໍວ່າຕາມ ອິຕິປິໂສ ພະຄະວາ ຕາມເດີລູກເດີ. ເພາະວ່າໃຫ້ລູກອ່ານສູດ ໃຫ້ລູກຮຽນສູດຮຽນເທດເນາະລູກເນາະ. ໃກ້ເຂົ້າໂຮງຮຽນແລ້ວ ຈະໄດ້ເຂົ້າໄປຈົດຊື່ເຂົ້າໂຮງຮຽນໃຫ້ໝົດທຸກຄົນ. ຜູ້ໃດບໍ່ໄດ້ເຂົ້າຮຽນກໍຊິສົ່ງໃຫ້ຮຽນ. ຈົວພຸດທະສອນຮຽນບໍ່? ຮະ? ຮຽນເນາະ ບົດຮຽນ 12 ປີແລ້ວ. ເອົາ ກໍຕ້ອງເຂົ້າຮຽນແຫຼະລູກ. ແຕ່ຝົນໄດ້ຮຽນ ປ.ໃດ? ປ.4 ຕໍ່ ປ.5 ໂອ້ ຍັງນ້ອຍເນາະ. ປີໃຫຍ່ເດ້ລູກ ປ.ເກມບໍ່? ປ.1 ປ.2 ບໍ່ລູກ? ປ.3 ແລ້ວ. ພຸດທະ ອັນ ສຸກສະຫວັນເດ້ ເສັງຂຶ້ນ ປ.4 ໂຈຈິມมี่ຈົບ ປ.2 ອອກໂຮງຮຽນກໍ 4 ປີແລ້ວ. ອອກໂຮງຮຽນໄດ້ 4 ປີແລ້ວຫວາ? ໄດ້ຈັກປີແລ້ວ? ບໍ່ເຂົ້າໂຮງຮຽນ ຕ້ອງໄດ້ຮຽນຄືນນະລູກເດີ. ຮຽນ ກ ໄກ່ ຂ ໄຂ່ ໃໝ່ເດ້ລູກ ຮຽນອ່ານຮຽນຂຽນເດີ. ຕົວນີ້ເດ້ ຫື? ຕົວບລັອກເດ້ ມ.1. ເຮົາເປັນຕົວໃຫຍ່ຕ້ອງເປັນແບບຢ່າງນະລູກເດີ ເປັນແບບຢ່າງ. ແນວໃດໃຫ້ນ້ອງເຮັດຕາມ ແນວໃດໃຫ້ຕົວນ້ອຍເຮັດຕາມ. ສິ່ງໃດບໍ່ດີເຮົາບໍ່ເຮັດລູກ. ຕ້ອງເປັນແບບຢ່າງຜູ້ໃຫຍ່. ເບິ່ງວ່າຕົວນ້ອຍກໍເບິ່ງຜູ້ໃຫຍ່ເພິ່ນເຮັດ ແນວໃດບໍ່ດີລູກກໍບໍ່ຕ້ອງເຮັດຕາມນະລູກເດີ. ເຮັດເອົາແຕ່ສິ່ງດີ ມີປະໂຫຍດ. ສິ່ງບໍ່ດີ ບໍ່ມີປະໂຫຍດ ບໍ່ມີຄຸນຄ່າ ລູກບໍ່ເອົາ ໃຫ້ຖິ້ມໝົດນະ. ເປັນແນວໃດ ຢູ່ໄດ້ບໍ່ລູກ? ຫື? ຢູ່ໄດ້ບໍ່? ຮະ? ຊິບວດຮອດເຖົ້າບໍ່? ຮະ? ຊິບວດຮຽນຈົບ ມ.ໃດ? ຫື? ອໍ ມຶງບວດໄດ້ຈັກມື້ລະ? ສາມມື້. ຕັ້ງໃຈລູກເດີ. ເປັນຫຍັງມື້ນີ້ເຈັບ? ມື້ນີ້ເຈັບຍ້ອນຫຍັງມື້ນີ້? ໃຈໃຫຍ່ເດ້ເນາະ ກຳປັ້ນຟາດເຫຼັກດີ ແຕ່ບໍ່ຖືກເຫຼັກໜາມ. ດີແລ້ວລູກ. ໃຫ້ອາຈານ ໃຫ້ພໍ່ອອກເພິ່ນເຮັດລູກ ລູກນັ່ງສະມາທິ. ທັກທາຍຈະເລີນພອນເດີ ໂຍມພໍ່ໂຍມແມ່ ໂຍມພີ່ທາງອອນລາຍ ແລະ ຫຼາຍທ່ານຫຼາຍຄົນທີ່ບໍ່ໄດ້ທັກທາຍ ບໍ່ໄດ້ເອີ່ຍຊື່ກໍຂໍອະໄພເດີ. ບໍ່ທັນໄດ້ເອີ່ຍຊື່ເອີ່ຍນາມກໍຂໍອະໄພ. ແຕ່ວ່າມື້ນີ້ເນາະ ກະຫາຖົມດິນແລ້ວ ປັບດິນແລ້ວ ລົດດາມສອງຄັນ ແກ່ໄປແກ່ມາດິນ ແບບວ່າເຂົ້າອອກເຂົ້າອອກ ທາງກໍຈົນວ່າມີແຕ່ຂີ້ດິນ ຈຶ່ງມາແກ່ດິນປັບໃໝ່. ລົດໂລ້ ພັດວ່າຊິໂລ້ ພັດມີບັນຫາ ກໍເລີຍບໍ່ໄດ້ໂລ້. ຫີນຄັນລົດເທົ່າໃດ? ຫີນນີ້ຍັງບໍ່ທັນແຈ້ງມາກັນໜ້ອຍ. ຫີນນີ້ມື້ນີ້ສັ່ງຫີນມາສອງຄັນລົດ ລ່າສຸດເຂົາໂທມາຖາມ ອາຈານ ຂ້ານ້ອຍເອົາໄປສົ່ງໃຫ້ແລ້ວເດີ ໂອນມາບັນຊີນີ້ເດີ. ເຂົາສົ່ງມາບັນຊີແລ້ວ ແຕ່ບໍ່ທັນໄດ້ເບິ່ງລາຄາ. ບໍ່ທັນຕອບລາຄາເນາະ. ນີ້ເອົາຫີນມາໃສ່ ເອົາຫີນມາລົງປັບ ບໍ່ໃຫ້ມັນເປັນຂີ້ຕົມ ໃຫ້ມັນເປັນພື້ນທີ່ສະອາດສະອ້ານ. ທັກທາຍສະບາຍດີໂຍມພໍ່ໂຍມແມ່ເດີ ໂຍມແມ່ເຕືອນໃຈ ໂຍມແມ່ສີໄໝ ໂຍມແມ່ສົມພົງເນາະ ໂຍມຕົ້ນ ແລ້ວກະໂຍມບຸນມີ ໂຍມສີສຸວັນ ໂຍມສຸພິການ ໂຍມວິໄລພອນ ຈະເລີນພອນທຸກທ່ານທຸກຄົນທີ່ເຂົ້າມາຮັບຊົມເນາະ ອະນຸໂມທະນາບຸນເດີ ໂຍມສົມແກ້ວ ໂຍມສົມແກ້ວ ໂຍມນິຊາພາ ຈະເລີນພອນເດີ ຍາດໂຍມຍາຕິທຳຟັງຈາກ ຈະເລີນພອນໂຍມພິທັກ ຍັງໄມ່ໄດ້ສົ່ງຮູບພາບໃຫ້ເລີຍ ພໍດີວັນນີ້ພະອາຈານຫຍຸ້ງໆໜ່ອຍເນາະ ດຽວສວດມົນເສັດແລ້ວພະອາຈານຈະສົ່ງພາບໃຫ້ເດີ. ໂຍມຕົ້ນຕານ ຈະເລີນພອນໂຍມອໍບົວຂາວ ຮັບຟັງຫຼາຍທີ່ຫຼາຍທາງເນາະ. ພິເສດວັນທີ 9 ນີ້ ພະອາຈານຈະມີການພິທີເທທອງຫຼໍ່ພະພຸດທະຮູບເປັນພະປະທານ ຍາດໂຍມທ່ານທີ່ໃດຢາກມາຮ່ວມ ຫຼືວ່າມາສ້າງນ້ຳກະທຳບຸນຖວາຍອັນທຽນເຂົ້າພັນສາ ເພາະວ່າພະອາຈານຈະຈັດໃກ້ກັບວັນທີ 9 ວັນທີ 10 ກໍຈະເຂົ້າພັນສາເນາະ. ໂຍມຟັງຈາກປະເທດໄທ ພິສະນຸໂລກ ຈະເລີນພອນເດີ ໂຍມລຳຈຽນ ໂຍມຈຳເຈນເນາະ ຈະເລີນພອນ ໂຍມບິງ ໂຍມປິງ ຈະເລີນພອນ ໂຍມວັນເພັນ ຈົນຕົ້ນຕານ ອະນຸໂມທະນາສາທຸບຸນທຸກທ່ານທຸກຄົນເດີ. ເມື່ອຄືນກໍມີຍາດໂຍມຍາຕິທຳເນາະ ຮ່ວມປັດຈຸປັດໄຈມາຄົນເລັກຄົນນ້ອຍ ກໍມາໃຊ້ມາຈ່າຍຄ່າຖົມພື້ນທີ່ ແລ້ວກໍຄ່າໃຊ້ຈ່າຍໃນການສ້າງວັດສ້າງວາ ໂຍມປະເສີດ ໄຊຍະພັນ ຈາກບຸລີຣຳ ຈາກສຸລິນທາລາຊະທານີຄ່າ ເລີ່ມໂຍມປະສິດ ຈັງຫວັດປາຈັນທະບູລີ ຈະເລີນພອນເດີ. ໄມ່ໄດ້ທັກທາຍ ໄມ່ໄດ້ທັກຫານານແລ້ວ ໂຍມປະສິດ ແຂງແຮງດີເນາະ ສະບາຍດີເນາະ ຟັງຈາກກຸງເທບ ຈະເລີນພອນນະ. ວັນນີ້ອາຈານເພິ່ນຊື້ກະປຸກອອມສິນມາໃຫ້ເດີລຸງ. ຢ່າໄປລັກທູບຂອງກັນເດີ. ໄດ້ຕົວໝູໄດ້ລຸງ. ແມ່ສອນໃຈ ສະບາຍດີເດີ. ນີ້ລໍຍາດໂຍມມາສວດມົນເນາະ. ບໍ່ດື້ຕິແມ່ຈິດ? ບໍ່ມີໝູ່ໃຫ້ຢອກເດ້ເນາະ. ຕຽມສວດມົນເດີ. ຈະເລີນພອນໂຍມແມ່ກິ່ງດາວເນາະ ຈາກທ່າງ່ອນ ຈາກວິໄລ ຢູ່ວິໄລລຳ ສາທຸ ສາທຸ ອະນຸໂມທະນາບຸນເນາະ. ນີ້ກໍບັນຍາກາດຍາດໂຍມກຳລັງເດີນທາງມາສວດມົນພາວະນາ ຊຶ່ງວ່າພື້ນທີ່ກໍປັບລຽບຮ້ອຍ ຕັດຮຽບຮ້ອຍແລ້ວເດີ ຍາດໂຍມເດີ. ມື້ນີ້ເອົາຫີນມາລົງອີກສອງຄັນລົດເນາະ. ຍັງບໍ່ທັນມີເຈົ້າພາບເຈົ້າສັດທາ ຊິຫາເຈົ້າພາບເຈົ້າສັດທາ ຜູ້ໃດຈັ່ງເປັນເຈົ້າພາບຫີນ ຫີນຄຸ ຫີນຄົບເນາະ ເອົາມາປູເພື່ອບໍ່ໃຫ້ມັນເປັນຕົມ ເພື່ອບໍ່ໃຫ້ມັນເປັນໂຄນເນາະ. ໂອ້ ມື້ນີ້ຂ້ານ້ອຍບໍ່ທັນໄດ້ໄປຫາອາຈານຊ້ຳ ຂໍອະໄພເດີ. ໂດຍ ຂ້ານ້ອຍບໍ່ເປັນຫຍັງ ພະອາຈານ ສາທຸ. ໂອກາດໜ້າໄດ້ມາ ມາເດີ ຂ້ານ້ອຍເດີ ນິມົນເດີ ນິມົນມາຢ້ຽມມາຢາມໄດ້ ຂ້ານ້ອຍ ນີ້ ຍິນດີຕ້ອນຮັບ ຍິນດີຕ້ອນຮັບຕະຫຼອດເດີ ອາຈານເດີ ຫຼືວ່າມານອນຢ້ຽມນອນຢາມກໍໄດ້ ຂ້ານ້ອຍ ສາທຸ. ມື້ນີ້ກໍມີຄະນະພໍ່ແມ່ຄູບາອາຈານຈາກວັດສີເມືອງເນາະ ເພິ່ນກໍມາຢ້ຽມມາຢາມເນາະ. ແມ່ໂອນເງິນຝາກບັນຊີ ຄຸນລັກມາຮ່ວມຫຼໍ່ພະ 300 ອະນຸໂມທະນາສາທຸເດີ ໂຍມແມ່ພິດສະໄໝນະ ໂຍມແມ່ພິດສະໄໝ ຈາກ ຍົມຣຳ ຍົມຣຳ ຟັງຈາກນ່ານເຈົ້າຂ້າ ສາທຸ ອະນຸໂມທະນາບຸນ. ໂຍມແມ່ສົມມີ ໄປທາງໃດນໍ ມາສວດມົນນຳລູກພະຢູ່ບໍ່ນໍ ຫຼືວ່າໄປກິນງານລ້ຽງຢູ່ໃສນໍ ໂຍມແມ່ສົມມີໄປງານຢູ່ໃສນໍ? ໂຍມແມ່ສົມມີທຳທຸລະກິດຢູ່ທີ່ນັ້ນ ບ້ານຫົວຂົວນີ້ເນາະ ທາງອອກວັດພະອາຈານນີ້ເນາະ. ອະນຸໂມທະນາສາທຸບຸນເດີ ໂຍມ ຟັງຈາກໂຄລາດ ໂຍມບ່າວງອນເນາະ ໂຍມຕົ້ນຕານ ໂຍມສຸທາ ຫຼາຍໆທ່ານຫຼາຍໆຄົນ ໂຍມເຮົາ ໂຍມນີ້ ລຽນສວດມົນແລ້ວ ໂຍມ ໃກ້ເຖິງເວລາແລ້ວ. ຕຽມຜ້າໄດ້ ໂອເຄ ເຕັດ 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 ເຕັດ. ນ້ຳເດີ ປານະ ຈົວ ລູກເອົານ້ຳໄປໃຫ້ເຂົາ ເອົາວາງນີ້ກ່ອນກໍໄດ້. ສວດມົນບົດມ່ວນ. ໂອ້ ມາໃໝ່ເບິ່ງດູ ມາຫາພະອາຈານເບິ່ງດູ. ເອີ ມາເບິ່ງດູ ໄປ ເອີ ທ້ອງເໝິດ ຕັ້ງແຕ່ມາ ຕັ້ງແຕ່ມານີ້ທ້ອງຕະຫຼອດ ຢາກບວດບໍ່? ໃຫ້ຮູ້ຄວາມ ໃຫ້ຮູ້ຄວາມກ່ອນແຫຼະບັດນີ້ນະ. ຈັກປີລະ? ຮະ? ຈັກ ແປດແລ້ວ. ໂອ້ ເມື່ອວານນີ້ຍັງເຈັດ ບັດນີ້ແປດແລ້ວເຮີ້ຍ. ໂອ້ ເນາະ ຍັງ ຫ້າມດື້ເດີ. ບໍ່ດື້ເດີຕິ? ຍັງດື້ບໍ່? ຍັງດື້ຢູ່. ດື້ແລ້ວບໍ່ໄດ້ບວດເດ້. ມື້ໃດແມ່ຈິດເວົ້າວ່າ ເອີ ລູກບໍ່ໄດ້ດື້ແລ້ວຈຶ່ງບວດເນາະ. ເອີ ມື້ໃດເຊົາດື້ແລ້ວຈຶ່ງບວດເນາະ. ເອີ ເອົາ ເຊົາດື້ແລ້ວຈຶ່ງບວດເດີ. ທ່ອງໄດ້ແລ້ວ ຄາຖາເງິນລ້ານ ໄດ້ແລ້ວ. ເອົາທ່ອງພຸ້ນ ເອົາຈັບໄມພຸ້ນ ເອົາດັງໆເລີຍເດີ. ຖ້າທ່ອງໄດ້ໂດຍບໍ່ຜິດສັກຄຳນີ້ ຊິໃຫ້ບວດມື້ໜຶ່ງນີ້ ເອົາ. ເອີ ເອົາລອງເບິ່ງດູ ເມື່ອກີ້ນີ້ຍັງສຳປະຈິດສາມິຢູ່. ເອົາລອງທ່ອງເບິ່ງດູ. ມາຕອນໃດທ່ອງນະລູກ? ເອີ ເບິ່ງດູ ອັນນີ້ ເອົາ ເບິ່ງດູ ເອົາເບິ່ງກ້ອງເບິ່ງ. ນີ້ ເປັນຫຍັງຈັ່ງຢາກສິກ? ດື້ບໍ່? ຢູ່ບໍ່ໄດ້ ບໍ່ໄດ້ກິນເຂົ້າແລງ. ເປັນຈັ່ງໃດເບິ່ງດູ ອັນນີ້ມັນຂຶ້ນແລ້ວບໍ່ ຜົມນີ້? ອໍ ເລີ່ມຫຼໍ່ຄືເກົ່າອີກແລ້ວເດ້ເນາະ. ຫ້າມດື້ເດີ ສັນຍາໄດ້ ຫ້າມດື້ມາ ສັນຍາມາ. ເອີ ຫ້າມດື້ໄດ໋. ໄປ ບັດນີ້ເຂົ້ານັ່ງບ່ອນ. ທ່ອງໄດ້ແລ້ວເນາະ ຄາຖາເງິນລ້ານເນາະ. ທ່ອງໄດ້ອີ່ຫຼີແລ້ວບໍ່? ບໍ່ເຊື່ອນະ ລອງເບິ່ງ ເອົາ ລອງເບິ່ງ ເອົາ ລອງເບິ່ງດູລູກ ເອົາ ມາ ມາຢູ່ນຳອາຈານນີ້ ມາທ່ອງ ມາ ຢ່າອາຍ ມາ ມາຫາອາຈານນີ້ ມາທ່ອງນຳອາຈານນີ້ ອາຈານຊິສອນ. ມາ ໄປເບິ່ງ ລອງເບິ່ງດູ. ເອົາ ເອີ ລອງເບິ່ງດູ. ເອົາ ມາພ້ອມອາຈານເດີ ບໍ່ເຫັນລະ ບັດນີ້ ພໍບໍ່ເຫັນລະ. ເອົາ ຈັບ ຈັບໄມ ຈັບໄມເບິ່ງດູ ຈັບໄມ. ເອົາ ເອົາລູກ ສຳປະຈິດສາມິ ບັດນີ້ ຄືທ່ອງຄືອາຈານສອນນະ ສຳປະຈິດສາມິ. ເອົາ ຮຽນໄວ້ເດີ ເປັນນັກ ເປັນດາລານັກຮ້ອງເລີຍລູກ ຢາກເປັນບໍ່? ຮະ? ຢາກເປັນບໍ່? ໄປເຂົ້າບ່ອນ ໄປເຂົ້າບ່ອນ ງານໃໝ່. ໂອ້ ໄອ້ຈົວນ້ອຍຢ້ານ ເອີ ໄອ້ຕົວສຽງແດງເດ້ບັດນີ້ ຊື່ໂຊກມັນດື້ ເປີດຊື່ແດງຊະ ແດງອີ່ຫຼີ ແຕ່ວ່າຊື່ ປ່ຽນຊື່ສອງມື້ໄດ້ສິກ. ຈະແມ່ນຊື່ຄັກຊື່ແນ່. ບໍ່ແດງຈັ່ງໃດ ແລ່ນໄປບໍ່ໄດ້ ແດງເປີະ. ດື້ເນາະ. ຕອນນີ້ຍັງຈັກຕົວ? ຕອນນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 ຍັງ 12 ຍັງ 12 ຕົວ. ພໍ່ຂາວອີກ ເອີ ແລ້ວພໍ່ຂາວອີກສອງ ເປັນ 14 ກະຊິຄັດອອກຈັ່ງພະອາຈານບອກ ຄັດເອົາ ຄັດເຂົ້າ. ຄັດຍັງເຫຼືອ ສຸດທ້າຍມາຈົວໃດດື້ບາດນີ້. ຈົວໃດດື້ກໍຄັດອອກ ຍັງເຫຼືອແຕ່ຈົວສອງຈົວແລ້ວເນາະ. ຈົວຢູ່ນຳຈົວນຳກັນ ຈົວສອງຈົວກໍຢູ່. ຖ້າຜູ້ໃດດື້ ຖ້າຜູ້ໃດບໍ່ດື້ນີ້ເປັນຮ້ອຍ ພະອາຈານກໍຮັບ. ແຕ່ຖ້າດື້ນີ້ ໂອ້ ສອງຈົວກໍໃຫ້ສິກໄດ໋. ເພາະວ່າຫຍັງ? ຢ້ານຕີກັນເດ ຢ່າງມື້ນີ້ຈົວນ້ອຍຕີກັນປະລົກປົກແປັກ ປະລົກປົກແປັກ. ໂອ້ ພະອາຈານກໍເລີຍວ່າ ເອົ້າ ລະຫວ່າງເຂົາເສຍໃຈກັບເປັນໂທດນີ້ ເອົາໃຫ້ເຂົາເສຍໃຈດີກວ່າ. ກໍເລີຍບອກວ່າ ເອົ້າ ຢ່າຢອກກັນ. ຈົວນ້ອຍມັນຢອກກັນເນາະ ຢອກໄປຢອກມາ ຢ້ານເປັນໂທດກໍ. ແມ່ນ ຢູ່ບໍ່ຢູ່ກໍປານຟາດດັງອຶກມື້ໜຶ່ງ. ຊ້ຳບໍ່ນຳ ເອົາລູກໝູ່ມາລ້ຽງເປັນໂທດໝູ່ວ່າ ໂອ້ ກໍເລີຍບອກວ່າ ເອົາລະ ສິກຊະ. ກໍເລີຍໄດ້ສິກແລ້ວ. ຕອນນີ້ກໍຍັງຄັດເບິ່ງອີກ ຈົວໃດດື້ບາດນີ້ ຈົວໃດຍັງດື້ ເອົາ ຈົວໃດຍັງດື້ ເອົາ ຕົວຄິດວ່າຕົວເອງດື້ ຍົກມືຂຶ້ນ. ໂອ້ ອົງນີ້ກ່ອນໝູ່ເລີຍ ອົງນີ້ນະ. ອົງນີ້ນະອາຈານ ຂ້ານ້ອຍພັກຜ່ອນໄປເຄາະປະຕູ ອາຈານ ອາຈານ ຂ້ານ້ອຍມາສາລະພາບຜິດ ຂ້ານ້ອຍຕີໝູ່. ຕີໝູ່ ໝູ່ໄດ້ສິກ. ໂອ້ ບໍ່ຟັງເລີຍໄດ໋ ລາວວ່າ ບໍ່ ຈັ່ງໃດກໍສິກນະ. ຖ່າຍຖົງແລ້ວ ຖ່າຍຖົງມາແລ້ວ ບໍ່ສົນໜ້າສົນຫຼັງ ຈັບໄປຮອດ. ເຮັດຈັ່ງໃດຈຶ່ງຢາກສິກ? ເອົາ ໃຫ້ ເບິ່ງດູ ແຂ້ວເຫຼັ້ມໜຶ່ງໄປໃສລະ? ຮະ ເບິ່ງ ຍັງຢູ່ເນາະ ນຶກວ່າຖືກກຳປັ້ນໝູ່ລະລອດນະ. ຫ້າມດື້ໄດ໋ ດື້ໄດ້ສິກ ເຫັນບໍ່? ຕົວພູເຂົາກໍບອກຕອນເຊົ້ານີ້ ຕອນເຊົ້າລົງໂທດຢູ່ເດ ມີຄລິບໄດ໋ ພະອາຈານອັດຄລິບໄວ້ນີ້ ເບິ່ງກ່ອນ. ນີ້ພະອາຈານວ່າອັດຄລິບຢູ່ ຕອນເຊົ້າຍັງອັດຄລິບວ່າ ຖ້າຜູ້ໃດດື້ນີ້ສິກ ແມ່ນບໍ່? ນີ້ພະອາຈານອັດຄລິບເປັນຫຼັກຖານເດ້ ນີ້ ແມ່ນບໍ່? ອັນນີ້ ມື້ເຊົ້ານີ້ພະອາຈານອັດ ພະອາຈານບອກແລ້ວ ຖ້າຜູ້ໃດດື້ ພະອາຈານຊິຈັບສິກ. ນີ້ ບອກໄດ້ ບອກວ່າຂ້ານ້ອຍຊິບໍ່ໄດ້ດື້ອີກແລ້ວ ເສັດຮຽບຮ້ອຍ ຍັງດື້ອີກ ໄດ້ສິກ. ນີ້ ກໍເລີຍບອກວ່າ ຢ່າງນີ້ຄືກັນ ຖ້າຜູ້ໃດດື້ ໄດ້ດື້ ຫຼືວ່າລັກກິນເຂົ້າແລງ ກໍໄດ້ຈັບສິກ ແມ່ນບໍ່? ເພາະວ່າດື້ເດ້ ບໍ່ຫຍັງ ຢ່າດື້ ບາດນີ້ ດື້ລະໃຫ້ໄດ້ສິກ. ລະຫວ່າງສິກກັບດື້ນີ້ເອົາຫຍັງ? ບໍ່ຮູ້ແນ່. ລະຫວ່າງຖ້າບໍ່ດື້ນີ້ໄດ້ຢູ່ ກັບດື້ນີ້ໄດ້ສິກ ເອົາຫຍັງ? ບໍ່ເອົາ ເອົາບໍ່ດື້ເນາະ ຈະໄດ້ຢູ່ເນາະ. ຫ້າມດື້ ຢອກກັນກາງຄ່ຳກາງຄືນ. ຜູ້ໃດຢອກກັນເມື່ອຄືນນີ້ມີບໍ່? ໂອ້ ອີກແລ້ວເຮີ້ຍ ບາດນີ້ໃຫ້ໂອກາດສຸດທ້າຍແລ້ວເດີ. ແມ່ຈິດຢູ່ນັ້ນເດ້ ນີ້ແມ່ມາເດ້ນີ້ ນີ້ ຈົວນ້ອຍໆເດີ ເບິ່ງນຳກັນ. ເອົາ ເປັນຫຍັງຈຶ່ງດື້? ເອົາ ຖາມເບິ່ງດູ ຄວາມດື້ມັນມາແຕ່ໃສ? ບໍ່ຮູ້ແນ່. ອ້າຍກັບນ້ອງບໍ່ອັນນີ້? ອ້າຍກັບນ້ອງ ອ້າຍກັບນ້ອງ. ນ້ອງກໍເລີ່ມດື້ແລ້ວໃດ໋ ເຫັນນ້ອຍໆແລ້ວນີ້ເດີ. ກຳປັ້ນຟາດໃນຝາດັງເປິເປິນັ້ນນະ. ຮະ? ຮູ້ຄວາມແລ້ວເນາະລຸງເນາະ ຮູ້ຄວາມ. ຫ້າມດື້ເດ້ ບາດນີ້ນະ ເຫັນນ້ອຍໆແລ້ວນີ້ເດີ. ນີ້ ອາຍ ຊື່ຈົວຫຍັງອັນນີ້ຮະ? ຊື່ຈົວປຽກຊະເນາະ. ຈົວປຽກເດີ ຊື່ຈົວປຽກ ນີ້ຄື ພະອາຈານບໍ່ຕັ້ງຊື່ວ່າ ອັນໃຈໃຫຍ່ ຊື່ວ່າໃຈໃຫຍ່ເດີ. ໂອ້ ສີໜ້າບໍ່ໄດ້ ມຶງຈະເປັນ ຮະ? ມື້ຄືນນີ້ຊິເອົາຫຼານ ນະ ບໍ່ຮະ? ສີໜ້າເຂົາຫຍັງເມື່ອກີ້ນີ້? ຮະ? ໂອ້ ແຂນ ຍັງແຂນຢູ່ຕິ? ເຈົ້າບໍ່ໄດ້ອະຄະຕິກັບຈົວນ້ອຍຕິ? ບໍ່ເນາະ. ຕອນນີ້ຜູ້ໃດເປັນອະຄະຕິກັບໝູ່? ຫາເບິ່ງດູ ເອົາລອງສີໜ້າເບິ່ງດູ ຜູ້ໃດຕີເຈົ້າມື້ເຊົ້ານີ້? ໂອ້ຍ ສີ ເອົາ ເຮັດຈັ່ງໃດຈັ່ງຕີນ້ອງມື້ເຊົ້ານີ້? ບໍ່ໄດ້ຕີ ຢອກ ຫ້າມຢອກອີກບາດນີ້ນະ. ຢອກກັນແລ້ວນ້ອງໃຈ ຢອກກັບຕີກໍຄືກັນນັ້ນແຫຼະ ແຕ່ຈະໄດ້ເອົາຫົວໂນ່ນີ້ຫາຍດີຫົວໂນ່ເອົາຕິ. ຮະ? ຈັບມັນຍັງເຈັບຢູ່ເນາະ. ຫ້າມດື້ຫ້າມສົນ. ບັດນີ້ຜູ້ໃດທ່ອງຄາຖາເງິນລ້ານໄດ້ ພະອາຈານຊິໃຫ້ກະປຸກອອມສິນ. ເອົາ ຜູ້ໃດທ່ອງ ຜູ້ໃດເບິ່ງ ເອົາມານີ້ເນາະ ຕົວໃຫຍ່ມານີ້. ຜູ້ໃດທ່ອງຄາຖາເງິນລ້ານໄດ້ ຊິໄດ້ກະປຸກອອມສິນ. ເອົາມານີ້ ນີ້ ເກັບເອົາເງິນໄວ້ຮຽນໜັງສື. ນີ້ ເບິ່ງເດີ ຖ້າເຕັມນີ້ນະ ປະມານ 10 ລ້ານ. ມີບ່ອນເນາະ ພະອາຈານຊິປ້ອນໃຫ້ຜູ້ລະແສນ ຜູ້ລະແສນກ່ອນ ເກັບໄວ້ເປັນເງິນຮຽນໜັງສື ພຸ້ນລະ ປີໜຶ່ງຈົນທຸບ. ບໍ່ແມ່ນວ່າເອົາໄປເຊື່ອງແລ້ວທຸບຂອງໝູ່ບໍ່ເອົາເດ້. ບໍ່ແມ່ນວ່າ ໂອ້ ຂອງຂ້ອຍບໍ່ງາມ ທຸບເອົາຂອງໝູ່ກ່ອນ ຄົນລະສີຢູ່ບໍ່ເນາະ. ອັນນີ້ຜູ້ໃດຢາກໄດ້ສີນີ້? ຮະ? ເອົາ ຕົວຝົນ ເອົາ ທ່ອງຄາຖາເງິນລ້ານໄດ້ບໍ່? ເອົາບໍ່ໄດ້ ເອົາໄມ້ມາດູ. ທ່ອງຄາຖາເງິນລ້ານໄດ້ຈັ່ງໄດ້ ເດ້. ເອົາ ຝົນ ຈັບໃຫ້. ເອົາ ລອງເບິ່ງບາດນີ້ເຈົ້າ. ເອົາ ທ່ອງ. ບໍ່ໄດ້ປານໃດ. ເອົາ ທ່ອງເບິ່ງ. ເອົາ ໄດ້ສ່ຳໃດກໍເອົາ. ຕັ້ງໃຈ ຕັ້ງໃຈ. ເອົາ ໜຶ່ງ ສອງ ສາມ. ເອົາ ທ່ອງເບິ່ງ. ເອົາ ຕົວນ້ອຍ ຈັບອຸ້ມໄວ້ ອຸ້ມໄວ້. ຖ້າໄດ້ລະຈັ່ງໃຫ້. ເອົາ ທ່ອງເບິ່ງ. ໜຶ່ງ ສອງ ສາມ. ໄດ້ບໍ່ລະ? ທ່ອງ ທ່ອງ ທ່ອງ. ເອົາ ພະອາຈານຂຶ້ນຕົ້ນໃຫ້. ເອົາ ສຳປະຈິດສາມິນາສັງສີໂມ. ເອົາ ເລີ່ມແມ່. ເອົາບໍ່ລະ? ຮະ? ເອົາບໍ່? ເອົາເນາະ. ຕັ້ງໃຈ ເອົາ ຕັ້ງໃຈ. ໜຶ່ງ ສອງ ສາມ. ເອົາໄມ້ເຂົ້າໃກ້ໆກັບພະອາຈານ. ນີ້ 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 ຍົກໄມ້ຂຶ້ນລູກ ຍົກຂຶ້ນ. ເອົາ ຈັບໄມ້ດີໆ. ໜຶ່ງ ສອງ ສາມ. ເອົາມືອອກລູກ. ໜຶ່ງ ສອງ ສາມ. ໂອ້ ເອົາມາ ເອົາດຶງຂຶ້ນມາເກົ້າ. ຍັງບໍ່ທັນໄດ້ຊ້ຳ. ເອົາບໍ່ລະ? ເອົາຫຼືບໍ່ເອົາ? ເອົາ ຕ້ອງສວດຄາຖາເງິນລ້ານໄດ້. ເອົາ ສວດເບິ່ງດູ. ເອົາ ສັບພີກ່ອນ. ເອົາ ສັບພີ ເອົາ ສັບພີ. ຮະ? ບໍ່ທັນໄດ້ອີ່ຫຍັງສັກຢ່າງ. ເອົາ ລອງເບິ່ງ. ເອົາ ທ່ອງໄດ້ແລ້ວບໍ່ລະ? ຄາຖາເງິນລ້ານນະ. ບໍ່ໄດ້ປານໃດ. ດຽວເອົາລອງສຸດທ້າຍ. ເອົາ ຕົວນີ້ໄດ້ຫຼືຍັງ? ຍັງ ບໍ່ໄດ້ ບໍ່ທັນໄດ້ກະປຸກອອມສິນ. ເອົາ ຕົວນີ້ເບິ່ງດູ. ໄດ້ ໄດ້ ຢາກໄດ້ສີແດງ. ຈະໄດ້ສີແດງ. ເອົາມາ. ບໍ່ແມ່ນວ່າເຫັນຂອງໝູ່ໄດ້ແລ້ວໄປລັກເອົາຂອງໝູ່ ບໍ່ເຮັດເດ້. ໄປທ່ອງໃຫ້ໄດ້ເດີ. ຕັ້ງໃຈເດ້ ຕັ້ງໃຈທ່ອງໃຫ້ໄດ້. ເອົາ ເອົາ ສຳປະຈິດສາມິນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫນຕຸ ພຸດທະມະອາວຸ ນະໂມພຸດທາຍະ ມິນານາໂຍ ມິໂລນາຍັງ ມິນາອິງສາ ມິນານາເສ ມິນານາສາ ມິນາອິໂຍ ພຸດທັງສຳມານິມາມະ ພຸດທັສສະສະວະໂຫ ສຳປະຈິດສາມິນາສັງສີໂມ. ເກືອບແລ້ວນະ. ເອົາໃໝ່ ເອົາໃໝ່ ເອົາໃໝ່. ເມື່ອກີ້ນີ້ຖືກ ເອົາໃຈເຢັນໆແດ່. ສຳປະຈິດສາມິນາສັງ ສຳປະຈິດສາມິນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫນຕຸ ພຸດທະມະອາວຸ ນະໂມພຸດທາຍະ ມິນານາໂຍ ມິໂລນາຍັງ ມິນາອິງສາ ມິນານາເສ ມິນານາສາ ມິນາອິໂຍ ມິນາອິໂຍ ພຸດທັງສຳມານິມາມະ ພຸດທັສສະສະວະໂຫ ສຳປະຈິດສາມິນາສັງສີໂມ. ເອົ້າ ຍັງບໍ່ຈົບອີກ. ສຳປະຈິດສາມິ ເພັງເພັງ. ສຳປະຈິດສາມິ ເພັງເພັງ ພາພາ ເລີເລີ. ເອົາ ອະນຸຍາດໃຫ້. ເອົາ ໄດ້ແຕ່ອັນນີ້ ໄດ້ແຕ່ກະປຸກອອມສິນສີແດງ ແຕ່ບໍ່ໄດ້ເງິນແສນໜຶ່ງ. ມາ ເອົາ ກາບແມ່ ກາບແມ່ ເອົາ ກາບແມ່ ອັນນີ້ໄດ້ກາບ ໄດ້ກາບ ໄດ້ງາມໆ. ອັນສະລີລູກ ອັນສະລີ. ເອົາ ກາບງາມໆ. ນີ້ເອົາ. ໂອ້ຍ ເດ້ ແມ່ຕູ້ ເພິ່ນໃຈດີຂະໜາດ ເພິ່ນວ່າ ເຫັນບໍ່ ກະຖາງເງິນລ້ານ ທ່ອງປຶບໄດ້ປັບ. ໂອ້ ນີ້ ເອົາ ໃສ່ເລີຍ. ໂອ້ ທ່ອງປຶບໄດ້ສອງໃບພຸ້ນນະ. ເອົາ ຜູ້ໃດທ່ອງໄດ້ອີກບັດນີ້ຮະ? ບັດນີ້ຫ້າມດື້ໄດ໋ບັດນີ້ນະ. ຫ້າມດື້. ອາຈານ ຢາຍຂະນ້ອຍຂໍຮ້ອນ ຂະນ້ອຍຂໍ ຂະນ້ອຍຂໍສັກທີເດີ. ນະ ເອົາ ຄ່ອຍໆ ຄ່ອຍໆ ໃສ່ ເກັບໄວ້ໄດ໋ ເປັນເງິນຮຽນໜັງສືເດີ. ສາທຸ. ເອົາ ຜູ້ໃດທ່ອງໄດ້ອີກ? ເອົາ ຈິມมี่ມາ ເຂົ້າມາອາຈານ. ມາ ມາ. ຊິໄດ້ບໍ່? ບັດນີ້ໃຫ້ສັງລວມແດ່ເຈົ້າຫັ້ນນະ ໃຫ້ສັງລວມແດ່. ດື້ໄດ໋ ດື້ນີ້ເອົາກະປຸກອອມສິນຄືນໄດ໋. ເອົາ ເອົານີ້ເບິ່ງເນາະ ເອົານີ້ຈອມດື້. ໄດ້ ຄ້າງກໍໄດ້ລູກ ຄ້າງກໍໄດ້. ເອົາ ເຮັດຈັ່ງໃດກ່ອນຊິທ່ອງ? ເອົາ ກາບກ່ອນລູກ. ບຸນດາ ໄອ້ອ້ວນ ບໍ່ໃຫ້ທ່ອງບົວ. ເອົາ ຕັ້ງໃຈໄດ໋. ໜຶ່ງ ສອງ ສາມ. ສັບພະຈິດສາມິນາສັນຕິໂມ ພົມມາຈະມະຫາເທວາ ສັບເພຍັກຂາ. ເອົາ ງຽບໆ ກ່ອນ ດ້ານຫຼັງ. ເອົາ ອັນ ໜຶ່ງ ສອງ ສາມ ຫຼານໄປຫຼານມາ ພາຈົນຄະ. ສັບພີຕິໂຍວິ ໂອ້ຍ ຄົນລະບົດເລີຍ. ເອົາດີໆ ເອົາ ຂະຫຍັບມານີ້ ໂຈຝົນສັກອອກໜ້ອຍໜຶ່ງ. ໜຶ່ງ ສອງ ສາມ ເອົາ ຕັ້ງສະຕິ. ສັບພະຈິດສາມິນາສັນຕິໂມ ພົມມາຈະມະຫາເທວາ ອະເວລາພາພະວັນຕຸ. ຜິດແລ້ວເດ້ນະ. ເອົາ ມາເດີ ມາເດີ. ສັບພະຈິດສາມິນາສັນຕິໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິລາພາພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພາໂອ ອະຕິພຸດທະມະອະອຸ ນະໂມພຸດທາຍະ ວິຣະຕາໂຍ ວິຣະໂຄນາຍັງ ວິຣະອິງສາ ວິຣະຕາສີ ວິຣະຕາສາ ວິຣະອິດທິໂຍ ພຸດທັສສະມານີມາມະ ພຸດທັສສະສະວະໂຫມ ສັມປະຕິສາມິ ເພັງເພັງ ປາປາ ອາອາ ລືລື ເອົາ. ສັບພະຈິດສາມິນາສັນຕິໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະເວລາພາພະວັນຕຸເນ ມະຫາປຸນໂຍ ມະຫາລາໂພ ພະວັນຕຸເນ ມິເຕພາໂອ ອະຕິພຸດທະມະອະອຸ ນະໂມພຸດທາຍະ ວິຣະຕາໂຍ ວິຣະໂຄນາຍັງ ວິຣະອິງສາ ວິຣະຕາສີ ວິຣະຕາສາ ວິຣະອິດທິໂຍ ພຸດທັສສະມານີມາມະ ພຸດທັສສະສະວະໂຫ ສັບພະຈິດສາມິ ເພັງເພັງ ປາປາ ເລີະເລືອນ. ໂອ້ ຮຽບຮ້ອຍ. ຢາກໄດ້ສີໃດເຮີ້ຍ? ສີໃດກໍໄດ້ ເອົາເລືອກແນ່ ສີແດງ ສີຂຽວ ຢ່າບອກວ່າເລືອກສີຊົມພູ ສີຟ້າ. ເອົາ ກາບ ອັນສະລີ. ເອົາ ຖອຍອອກໜ້ອຍໜຶ່ງກ່ອນ. ຖາມໂຕະລະບໍ່ຄຸ້ມຄ່າກັບກະປຸກອອມສິນໃນຫົວໂນ. ເກັ່ງ ເກັ່ງ ເກັ່ງ. ເອົາ ສາທຸ. ເອົາ ແນ່ ແມ່ອອກບອກວ່າໃຫ້ແມ່ອອກຖືກເລກເດີ ຈະມາໃສ່ໃຫ້ ວ່າຊັ້ນ. ເອົາ ຜູ້ໃດຊິສົ່ງເຂົ້າປະກວດໄດ້ ເອົາ ຕອນນີ້ໄດ້ສອງອັນແລ້ວ. ອັນໃດແລ້ວ? ເອົາ ໂຈບອບເດ້. ເອົາມາ ເຂົ້າມາລູກ. ເອົາມາ ມາ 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 ສຸກສະຫວັນມາ. ເອົາມາ ມາ. ເຂົ້າໄປ. ອັນນີ້ ນີ້ ມາເລີຍ ມາເລີຍ. ເອົາ ອັນນີ້ຫົວຕຳປະຕູ ອັນນີ້. ຖອຍອອກໜ້ອຍໜຶ່ງກ່ອນ ຊິທ່ອງເຮັດຈັ່ງໃດ? ກາບກ່ອນລູກ. ກາບງາມໆ. ປຶບ ຢ່າຕຳສົ້ນໂຕະກໍພໍແລ້ວລະ. ເອົາ ທ່ອງ. ສັບພະຈິດສາມິນາສັນຕິໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິລາພາພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພາໂຫ ອະຕິພຸດທັງມະຫາອຸ ນະໂມພຸດທາຍະ ວິຣະທາໂຍ ວິຣະໂຄທາຍັງ ວິຣະອິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະມານີມາມະ ພຸດທັສສະສະວະໂຫ ສັບພະຈິດສາມິ ເພັງເພັງ ປາປາ ອາອາ ເລີະເລີ ສັບພະຈິດສາມິ. ໄດ້ແລ້ວ ພໍແລ້ວ. ເອົາໃຫ້ໝູ່ໄດ້. ເອົາສີໃດ? ຮະ? ເອົາສີເຫຼືອງ. ໂອ້ ເອົາ ກາບ ບາດນີ້. ນີ້ ເອົາ ຜູ້ໃດຢາກໄດ້ອີກ ມີບໍ່? ເອົາ ໂຈບອບມາ. ໂອ້ ນີ້ ນີ້ ເອົາໄດ໋ ຕັ້ງໃຈໄດ໋ ຊຸມເຈົ້າກໍຕັ້ງໃຈຟັງ ຕັ້ງໃຈຟັງໄດ໋ ຈັ່ງໄດ້ນຳເຂົາໄດ໋. ຕັ້ງໃຈ ຕັ້ງໃຈເບິ່ງ ເຫັນໝູດຮ້ອງແນວໃດ ຕັ້ງໃຈເອົາ ເຫັນບໍ່ໝູດ ເອົາ ຕັ້ງໃຈເດີ ອັນນີ້ເດີ ເອົາ ຢ່າໃຫ້ຫຼົງເດ້. Sampaṭicchāmi nāsaṃsimo brahmā ca mahādevā abhilābhā bhavantu me mahāpuñño mahālābho bhavantu me mite bāhuṃ ativuttama āu namo buddhāya viradayo virakodhayaṃ viraiṃsā viradāsī viradāsā viraitthiyo buddhassa mānī mānā buddhassa sabbo sampaṭicchāmi ເພັງເພັງພາພາຫາຫາລືລື. ເອົາໃໝ່ເບິ່ງເດີ ຄືວ່າຂ້າມບົດໜຶ່ງນີ້ ເອົາໃໝ່ ເອົາ. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bāhuṃ ativuttama āu namo buddhāya viradayo virakodhayaṃ viraiṃsā viradāsī viradāsā viraitthiyo buddhassa mānī mānā buddhassa sabbo sampaṭicchāmi ເພັງເພັງພາພາຫາຫາລືລື. ເອົາ ຜ່ານ ກະຊິໄດ້ລະ ຮູ້ຢ່າຫ້າວເລີຍນະ ຫ້າວບ້ອງໆ ມາຈົນນີ້ ຊິໄດ້ ສີຂາວ ຢ່າໄປນັ່ງໜັງສືໄດ໋ ຂີ້ກາກຂຶ້ນກົ້ນຄັນ ຖົມນ້ຳລາຍໃສ່ໃຫ້ນີ້. ເອົາ ສາທຸ ເອົາ ຕົວໃດສີທອງອີກ? ກິນໃຫຍ່ໄດ້ບໍ່ລູກ? ກິນໃຫຍ່ໄດ້ບໍ່? ກິນໃຫຍ່ໄດ້ ໄດ້ບໍ່? ກະປຸກອອມສິນນະ ລູກເອົາບໍ່? ລູກເອົາບໍ່? ເອົາບໍ່? ເອົາສັບພີໄດ້ບໍ່? ບໍ່ໄດ້ ເອົາມາເບິ່ງ ເອົາມາ ສັບພີໄດ້ບໍ່? ໄດ້ໜ້ອຍດຽວ. ໂອ້ຍ ໃຫຍ່ປານນີ້ບໍ່ໄດ້ ມັນກໍເສຍປຽບໝູ່ແລ້ວເນາະ. ເອົາມາທາງພີ້ ເສຍປຽບເດັກນ້ອຍແລ້ວເຈົ້າອະ. ບໍ່ແລ້ວ ສັບພີມັນຕ່າງຫາກແລ້ວນະ. ເອົາອັນນັ້ນ ຄາຖາເງິນລ້ານ ເອົາ ລອງເບິ່ງເດີ ຄົນເອົາຄົນໃຫຍ່ລະວັງຕຳສົ້ນໂຕະໄດ້ນະ ປຶກມັນນັ້ນນະ. ເອົາ ລອງເບິ່ງດູ ໄດ້ບໍ່ລະ? ສາລະພາບມາອີກ ໄດ້ຫຼືບໍ່ໄດ້? ເອົາ ລອງເບິ່ງເອົາ. ບໍ່ແມ່ນສັບພີ Sampaṭicchāmi ແມ່. Sampaṭicchāmi nāsaṃsimo brahmā ca mahādevā yakkhā palāyanti brahmā ca mahādevā abhilābhā bhavantu me puñño mahālābho bhavantu me mite bāhuṃ ativuttama āu namo buddhāya viradayo virakodhayaṃ virahiṃsā viradāsī viraitthiyo buddhassa mānī mānā buddhassa sabbo sampaṭicchāmi ເພັງໆ sampaṭicchāmi ເພັງເພັງພາພາມະຫາເລື່ອນໆ. ຢ່າໄວຫຼາຍ ເອົາເປັນຈັງຫວະແມ່ ຕັ້ງໃຈ ບໍ່ແມ່ນວ່າບຶກບຶກບຶກ ປານວ່າ ເອົາດີໆ ເອົາດີໆ Sampaṭicchāmi ເອົາສຽງດັງໆ ໃຫ້ສົມກັບຄົນໃຫຍ່ໆ. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā mahādevā abhilābhā bhavantu me mahāpuñño mahālābho bhavantu me mite bāhuṃ ativuttama āu namo buddhāya viradayo virakodhayaṃ virahiṃsā viradāsī viradāsā viraitthiyo buddhassa mānī mānā buddhassa sabbo sampaṭicchāmi ເພັງເພັງພາພາມະຫາເລື່ອນໆ. ເອົາ ໄດ້ເນາະ. ເອົາສີຫຍັງເຈົ້າ? ໄດ້ເງິນມາແລ້ວຊິເອົາໄປເຮັດຫຍັງ? ຮະ? ຮະ? ບໍ່ມີຫຍັງ ເອົາເກັບໄວ້. ເອົາມາ ເອົາສີໃດລະ? ສີຂາວ. ດຽວເສັດຮຽບຮ້ອຍ ຂຽນຊື່ໄວ້ໃຫ້. ອ້າວ ຕອນນີ້ໝົດຈັກອັນແລ້ວ? ສີ່ອັນແລ້ວເນາະ ຫ້າອັນແລ້ວເນາະ. ຕົວໃດອີກຢາກໄດ້ນະ ຂອງກະຖາງເງິນລ້ານນະ ຕົວໃຫຍ່ບໍ່ ເອົາບໍ່? ຮະ? ອັນນີ້ ພະອາຈານ ຄັນໄດ້ຂໍປ່ຽນເອົາສີຂາວ. ປ່ຽນເອົາສີຂາວ. ໂອ້ ຫຼາຍໃຈແທ້ເຈົ້ານີ້. ເອົາ ຜູ້ໃດເດີຊິໄດ້ແບ່ງໃຫ້ອີກນະ ຊິໄດ້ຕົວນີ້. ເອົາລູກຊາຍພໍ່ມາບໍ່? ມາ ມາລູກ ມາ ມາລູກ ມາ ທ່ອງເອົາມາ. ມາ ມາ ທ່ອງເອົາມາ. ພໍ່ຂາວນ້ອຍເດ້ ພໍ່ຂາວເດ້ ພໍ່ຂາວນ້ອຍໄດ້ບໍ່? ເອົາບໍ່? ຈຳໝ່ຳເອົາບໍ່? ເອົາບໍ່? ທ່ອງກະຖາງເງິນລ້ານໄດ້ເດ້. ເອົາບໍ່ລະ? ເອົາມາລອງຮ້ອງເບິ່ງດູມາ. ເອົາລອງເບິ່ງດູ ເອົາ ເອົາບໍ່? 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 ບໍ່ເອົາ ບໍ່ເອົາເນາະ. ບໍ່ເອົາກໍເກັບໄວ້. ມາ ນີ້ທ່ອງໃຫ້ໄດ້ເດ້ນີ້ນະ ທ່ອງໄດ້ບໍ່? ເອົາລອງມາດູ ເອົາສອງ ເອົາສາມຄົນໝູ່ ເອົາລອງມາ ນີ້ສາມຄົນໝູ່ລະ. ເອົາສາມຄົນລວມກັນມາດູ ເອົາໂຈຝົນ ເອົາສາມຄົນລວມພະລັງກັນມາດູ ເອົາ ລວມພະລັງກັນດີໆເດີ. ເອົາ ຜູ້ໃດຊິຈັບໄມ? ຮະ? ໂຈປຽກບໍ່ຈັບໄມ? ໂຈປຽກບໍ່ຈັບໄມບໍ່? ເອີຍ ລະບໍ່? ເອົາໂຈຝົນຈັບໄມ. ໜຶ່ງ ສອງ ສາມ. ສາມປະຈິດສັງ ຖືກແລ້ວ ຖືກແລ້ວ ຖືກແລ້ວ. ແມ່ນຖືກແລ້ວ. ສາມປະຈິດສາມິນາ ສັນເສໂມ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາບຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູປະຕິໂວ ພານະ ອາອຸນະໂມ ພຸດທາຍະ ວິລາທາໂຍ ວິໂຄທາຍັງ ເວລາຫິງສາ ວິລາທາເສ ວິລາທາສາ ວິລານິຫິໂຍ ໂພທາສາມານິງ ມາມະ ໂພທາສາ ສະວະໂຫ ສາມປະຈິດສາມິ ເພັງເພັງ ຮາພາ ອາ ເລີເລີ. ອົງນ້ອຍ. ໂອ້ ອົງນ້ອຍ ແມ່ນຢູ່ເຮີ້ຍ. ເອົາ ມືຈັບໄມບໍ່ດູບາດນີ້ ເອົາໃຫ້ອົງນີ້ຈັບໄມບໍ່ດູ ເອົາ ຈັບ ຈັບ ຈັບຊື່ໆລູກ ຈັບຊື່ໆ. ຈັບຊື່ໆ. ເອົາ ໂຈຝົນເລີ່ມຕົ້ນຂຶ້ນ ສາມປະຈິດ ເອົາເຂົ້າໃກ້ໆໜ້ອຍໜຶ່ງ ເອົາ ໜຶ່ງ ສອງ ສາມ ສາມ. ເອົາໃໝ່ ເອົາໃໝ່ບໍ່ດູ ໄດ້ລະ ໄດ້ລະ. ຖືກແລ້ວ ເອົາ ໃໝ່ ຖືກ ຖືກ ຖືກ. ໂອ້ ເກັ່ງເນາະເຮີ້ຍເນາະ. ເອົາ ໂຈຝົນເກັ່ງແລ້ວ ເອົາ ໂຈຝົນນຳໜ້າເດີ ຫົວໜ້າທີມ. ເອົາ ໜຶ່ງ ສອງ ສາມ ສາມປະຈິດສາມິນາ ສັນເສໂມ ພົມເທວາ ເອົາ ສາມິ ເປັງເປັງ ປາພາ ເອົາດັງໆດູເຈົ້າເດີ ດັງໆດູເດີ. ໃສ່ສຸດ ໃສ່ສຸດແລ້ວຕາມນະນີ້ນະ. ເອົາລອງດູເດີ ສະໝອງໄວນະ ສຸດແລ້ວຕາມເອົາ. ໂອ້ ເນາະ ຢາກໄດ້ບໍ່? ເອົາເບິ່ງດູ ເອົາມາ ເອົາສີໃດ? ເອົາ ອ້າຍ ອ້າຍ ບາດນີ້ ເອົາ ອ້າຍ ອ້າຍ ເອົາ ລອງຕົວ ໂຈຝົນນຳໜ້າ ເອົາ ໜຶ່ງ ສອງ ສາມ. ສາມະຈິດສາມິນາ ສັນເສໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາບຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ນະ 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 ນະ. ໄດ້ໃສ່ມາ ເອົາໃໝ່ ເອົາໃໝ່ ເອົາໃໝ່. ຕິດອ່າງ ຕິດອ່າງ ຕິດອ່າງບໍ່? ເພື່ອຈົນເມື່ອຍ. ເອົາໃໝ່ ເອົາໃໝ່. ເອົາ ໜຶ່ງ ສອງ ສາມ. ສາມປະຈິດສາມິນາ ສັນເສໂມ ພົມມາຈະມະຫາເທວາ ສັບເພ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາບຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ນະ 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 ໂມ ພຸດທາຍະ ວິລາທາໂຍ ວິໂຄທາຍັງ ເວລາຫິງສາ ວິລາທາເສ ວິລາທາສາ ວິລານິຫິໂຍ ພຸດທາສາມິນິງ ພຸດທາສາ ສະວະໂຫ ສາມະຈິດສາມິນາ ສັນ ສາທຸ. ໂອ້ຍ ມີຢາກຕິດອ່າງນະ ນະ ຢູ່ເນາະ. ເອົາໃຫ້ ເອົາມາ ໃຫ້ໂຈຝົນບາດນີ້ນະ. ເອົາ ໂຈຝົນໄດ້ ເອົາສີຂາວບໍ່? ເອົາ ນີ້ ຕົວນ້ອຍຈັ່ງໃດ ຢາກໄດ້ບໍ່? ເອົາທ່ອງໃໝ່ບໍ່ດູ ຕົວນ້ອຍ ອ້າຍກັບນ້ອງບໍ່ດູ. ເອົາ ໂຈຝົນເຂົ້າໄປ ໄປທ່ອງໃຫ້ໄດ້ເດີ ທ່ອງໃຫ້ໄດ້ເດີ. ດຽວລໍສວດມົນນະ ຖ້າທ່ອງໄດ້ນີ້ໄດ້ມື. ເອົາ ອ້າຍກັບນ້ອງ ເອົາ ເອົາ ມາ ມາ ອັນໃໝ່ມາ. ເອົາ ອ້າຍກັບນ້ອງ ເອົາດີໆ ເອົາຄົນລະໄມ້ເລີຍ. ຈັບເອົາລູກ. ເອົາ ມາ ມາ ພະອາຈານພາຂຶ້ນໃຫ້. ຈັບເລີຍລູກ ຈັບຊື່ໆລູກ. ຈັບເອົາເຂົ້າໃກ້ໆ. ພະອາຈານພາ ເອົາເຂົ້າປາກໜ້ອຍໜຶ່ງ. ເຂົ້າໃກ້ໆລູກ. ສາມປະຈິດສາມິນາ ສັນເສໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາບຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ະແດງວ່າຕົວນ້ອຍນີ້ໄດ້ກວ່າຕົວໃຫຍ່ເນາະ. ເກັ່ງເດ້ ສະໝອງໄວ. ສີໃດ? ສີຊົມພູ. ຕົວປຽກເດີ ອັນນີ້ເດີ. ຕົວອ້າຍເດ້ ເປັນຈັ່ງໃດ? ຢາກໄດ້ຢູ່ບໍ່? ຢາກໄດ້ເອົາໄປເຮັດຫຍັງ? ຢອດເງິນ ເອົາມາແຕ່ໃສເງິນ? ນີ້ເອົາມາເບິ່ງເບິ່ງຈັກພັນນະ ເງິນນ້ອງ. ເອົາມາແມ່ບາດນີ້. ນ້ອງຖາມເອົາເລີຍ. ເອົາລອງເບິ່ງ. ໄດ້ເທົ່າໃດລະ? ເອົາເບິ່ງເບິ່ງ. ເທົ່າໃດ? ເທົ່າໃດລະເງິນກີບເຮົາ? 65. ຂະນ້ອຍ ຂະນ້ອຍຫາກໍໄດ້ 125,000. ໂອ້ 10 ເນາະ. ຂະນ້ອຍໄດ້ 220,000. ນຳພະອາຈານໄດ້ຫຍັງຂອງຜູ້ໃດເນາະ? ເອົາຜູ້ໃດນະ? ເອົາ ນຳພະອາຈານ. ສີນີ້ ເອົາ ຄົບເນາະ. ເບິດແລ້ວບໍ່? ບັດນີ້ໄດ້ໝົດທຸກອົງແລ້ວ. ເອົາ ຕົວແຈັກເອົາບໍ່? ເອົາມາ ມາ ນີ້ເປັນຫຼັກຂອງຕົວອ້າຍເດ້. ຕົວອ້າຍເອົາບໍ່? ບໍ່ເອົາກໍຢ່ານ້ອງບວດ. ເອົາ ຕົວແຈັກເອົາບໍ່? ເອົາບໍ່ ຫຼືບໍ່ເອົາ? ບໍ່ເອົາກໍຢ່າເນາະ ເຮົາເກັບໄດ້ຢູ່ເນາະ ເນາະ ຂໍພຽງແຕ່ມີເນາະ. ເອົາ ຕົວໂຊກໄດ້ເອົາບໍ່? ຮະ ເອົາບໍ່? ໃຫ້ທ່ອງໄດ້ກ່ອນ ໃຈເຢັນໆ ແມ່ ຍັງເຫຼືອສອງອັນສຸດທ້າຍນີ້. ສວດມົນ ສວດມົນບັດນີ້. ເອົາ ເຮັດສວດມົນຕັ້ງດົນແລ້ວ. ດີໆ ລູກ ເອົາໄວ້ກ່ອນລູກ ເກັບໄວ້ກ່ອນ ສວດມົນ. ມີປູນຢູ່ ເອົາປູນອອກ ແລ້ວຈັ່ງປ້ອນ. ແລ້ວຄ່ອຍປ້ອນ ເອົາປູນອອກກ່ອນ ມາກ່ອນ. ຕັ້ງໃຈ ຕັ້ງໃຈບັດນີ້. ສວດມົນບັດນີ້ລູກ ມາ. ພ້ອມແລ້ວເນາະ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳມັງ ສະລະນັງ ຄັດສາມິ ຕະຕິຍຳປິ ສັງຄັງ ສະລະນັງ ຄັດສາມິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຂະ ໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ອິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. ເປີດໄປໜ້າທີ 20 ເດີ ບົດສວດທຳມະຈັກ. Evamme sutaṃ. Ekaṃ samayaṃ bhagavā bārāṇasiyaṃ viharati isipatane migadāye. Tatra kho bhagavā pañcavaggiye bhikkhū āmantesi: Dveme bhikkhave antā pabbajitena na sevitabbā. Yo cāyaṃ kāmesu kāmasukhallikānuyogo hīno gammo pothujjaniko anariyo anatthasañhito, yo cāyaṃ attakilamathānuyogo dukkho anariyo anatthasañhito. Ete te bhikkhave ubho ante anupagamma majjhimā paṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Katamā ca sā bhikkhave majjhimā paṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Ayameva ariyo aṭṭhaṅgiko maggo, seyyathīdaṃ: sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Ayaṃ kho sā bhikkhave majjhimā paṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Idaṃ kho pana bhikkhave dukkhaṃ ariyasaccaṃ. Jātipi dukkhā, jarāpi dukkhā, maraṇampi dukkhaṃ, sokaparidevadukkhadomanassupāyāsāpi dukkhā, appiyehi sampayogo dukkho, piyehi vippayogo dukkho, yampicchaṃ na labhati tampi dukkhaṃ, saṅkhittena pañcupādānakkhandhā dukkhā. Idaṃ kho pana bhikkhave dukkhasamudayo ariyasaccaṃ. Yāyaṃ taṇhā ponobbhavikā nandirāgasahagatā tatra nandirāgā seyyathīdaṃ: kāmataṇhā bhavataṇhā vibhavataṇhā. Idaṃ kho pana bhikkhave dukkhanirodho ariyasaccaṃ. Yo tassāyeva taṇhāya asesavirāganirodho cāgo paṭinissaggo mutti anālayo. Idaṃ kho pana bhikkhave dukkhanirodhagāminī paṭipadā ariyasaccaṃ. Ayameva ariyo aṭṭhaṅgiko maggo, seyyathīdaṃ: sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Idaṃ dukkhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññāti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññātanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhasamudayo ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayo ariyasaccaṃ pahātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayo ariyasaccaṃ pahīnanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodho ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodho ariyasaccaṃ sacchikātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodho ariyasaccaṃ sacchikātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhagāminī paṭipadā ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvetabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvitanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Yāvakīvañca me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ na suvisuddhaṃ ahosi. Neva tāvāhaṃ bhikkhave sadevake loke samārake sabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddho paccaññāsiṃ. Yato ca kho me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ na suvisuddhaṃ ahosi. Athāhaṃ bhikkhave sadevake loke samārake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddho paccaññāsiṃ. Ñāṇañca pana me dassanaṃ udapādi, akuppā me vimutti, ayamantimā jāti, natthidāni punabbhavoti. Idamavoca bhagavā. Attamanā pañcavaggiyā bhikkhū bhagavato supabhāsitaṃ abhinanduṃ. Imasmiñca pana veyyākaraṇasmiṃ maññamāne āyasmato Koṇḍaññassa virajaṃ vītamalaṃ dhammacakkhuṃ udapādi yaṃ kiñci samudayadhammaṃ sabbantaṃ nirodhadhammanti. Pavattite ca bhagavatā dhammacakke bhummā devā saddamanussāvesuṃ. Etaṃ bhagavatā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Bhummānaṃ devānaṃ saddaṃ sutvā cātummahārājikā devā saddamanussāvesuṃ. Cātummahārājikānaṃ devānaṃ saddaṃ sutvā tāvatiṃsā devā saddamanussāvesuṃ. Tāvatiṃsānaṃ devānaṃ saddaṃ sutvā yāmā devā saddamanussāvesuṃ. Yāmānaṃ devānaṃ saddaṃ sutvā tusitā devā saddamanussāvesuṃ. Tusitānaṃ devānaṃ saddaṃ sutvā nimmānaratī devā saddamanussāvesuṃ. Nimmānaratīnaṃ devānaṃ saddaṃ sutvā paranimmitavasavattī devā saddamanussāvesuṃ. Paranimmitavasavattīnaṃ devānaṃ saddaṃ sutvā brahmapārisajjā devā saddamanussāvesuṃ. Brahmapārisajjānaṃ devānaṃ saddaṃ sutvā brahmapurohitā devā saddamanussāvesuṃ. Brahmapurohitānaṃ devānaṃ saddaṃ sutvā mahābrahmā devā saddamanussāvesuṃ. Mahābrahmānaṃ devānaṃ saddaṃ sutvā parittābhā devā saddamanussāvesuṃ. Parittābhānaṃ devānaṃ saddaṃ sutvā appamāṇābhā devā saddamanussāvesuṃ. Appamāṇābhānaṃ devānaṃ saddaṃ sutvā ābhassarā devā saddamanussāvesuṃ. Ābhassarānaṃ devānaṃ saddaṃ sutvā parittasubhā devā saddamanussāvesuṃ. Parittasubhānaṃ devānaṃ saddaṃ sutvā appamāṇasubhā devā saddamanussāvesuṃ. Appamāṇasubhānaṃ devānaṃ saddaṃ sutvā subhagimhakā devā saddamanussāvesuṃ. Subhagimhakā devānaṃ saddaṃ sutvā vehapphalā devā saddamanussāvesuṃ. Vehapphalānaṃ devānaṃ saddaṃ sutvā asaññisattā devā saddamanussāvesuṃ. Asaññisattānaṃ devānaṃ saddaṃ sutvā avihā devā saddamanussāvesuṃ. Avihānaṃ devānaṃ saddaṃ sutvā sudassā devā saddamanussāvesuṃ. Sudassānaṃ devānaṃ saddaṃ sutvā sudassī devā saddamanussāvesuṃ. Sudassīnaṃ devānaṃ saddaṃ sutvā akāni Pāṇabhūmimadhikataṃ devā saddamanussāvesuṃ. Etaṃ bhagavatā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Tena katena tena muhuttena yāva brahmalokā saddo abbhuggacchi. Ayañca dasasahassī lokadhātu saṅkampi sampakampi sampavedhi. Appamāṇo ca oḷāro obhāso loke pāturahosi atikkammeva devānaṃ devānubhāvaṃ. Atha kho bhagavā udānaṃ udānesi: Aññāsi vata bho Koṇḍañño, aññāsi vata bho Koṇḍaññoti. Itihidaṃ āyasmato Koṇḍaññassa Aññākoṇḍañño tveva nāmaṃ ahosīti. Sabbadissāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhuhatiputtā mahāūṇamo uṇhāya viradayo viragonāyaṃ virahiṃsā virarāsī viranāsā viraitthiyo buddhassa mānī mama buddhassa svāhom. Sabbadissāmi ເພັງເພັງ ພາພາ ຫາຫາ ລືລື sabbadissāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhuhatiputtā mahāūṇamo uṇhāya viradayo viragonāyaṃ virahiṃsā virarāsī viranāsā viraitthiyo buddhassa mānī mama buddhassa svāhom. Sabbadissāmi ເພັງເພັງ ພາພາ ຫາຫາ ລືລື sabbadissāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhuhatiputtā ūṇamo uṇhāya viradayo viragonāyaṃ virahiṃsā virarāsī viranāsā viraitthiyo buddhassa mānī mama buddhassa svāhom. Sabbadissāmi ເພັງເພັງ ພາພາ ຫາຫາ ລືລື sabbadissāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhuhatiputtā mahāūṇamo uṇhāya viradayo viragonāyaṃ virahiṃsā virarāsī viranāsā viraitthiyo buddhassa mānī mama buddhassa svāhom. Sabbadissāmi ເພັງເພັງ ພາພາ ຫາຫາ ລືລື sabbadissāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhuhatiputtā mahāūṇamo uṇhāya viradayo viragonāyaṃ virahiṃsā virarāsī viranāsā viraitthiyo buddhassa mānī mama buddhassa svāhom. Sabbadissāmi ເພັງເພັງ ພາພາ ຫາຫາ ລືລື sabbadissāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Viṭū bhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purāsamaṇi mama buddhassa svāhom. Sampaṭicchāmi ເພັງ ເພັງ ພາ ພາ ຫາ ຫາ ຖື ຖື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu ati bhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງ ເພັງ ພາ ພາ ຫາ ຫາ ຖື ຖື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu ati bhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງ ເພັງ ພາ ພາ ຫາ ຫາ ຖື ຖື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu ati bhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງ ເພັງ ພາ ພາ ຫາ ຫາ ຖື ຖື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu ati bhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງ ເພັງ ພາ ພາ ຫາ ຫາ ຖື ຖື ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ພະພຸດທະເຈົ້າ ຄຸນພະພຸດທະເຈົ້າ ພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາ ຄຸນບິດາມານດາ ຄູບາ ຄູບາອາຈານ ຈົ່ງມາ ຈົ່ງມາດົນບັນດານ ໃຫ້ໃຈ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ພຸດໂທ. ຕັ້ງຈິດຕັ້ງໃຈນັ່ງສະມາທິພາວະນາເດີ ບັດນີ້. ອະທິຖານນັ່ງສະມາທິດີໆເດີ ໄອ້ໂຈນ້ອຍກໍໃຫ້ຕັ້ງໃຈເດີ. ໃຫ້ຕັ້ງຈິດຕັ້ງໃຈເດີ ໄອ້ໂຈນ້ອຍກໍ ພໍ່ອອກແມ່ອອກກໍໃຫ້ຕັ້ງຈິດຕັ້ງໃຈ ໃຫ້ຢູ່ ໃຫ້ດຶງສະຕິມາຢູ່ກັບເນື້ອກັບຕົວ ດຶງສະຕິມາຢູ່ກັບພຸດໂທ ພຸດໂທ. ໃຫ້ຫາຍໃຈເຂົ້າຍາວໆ ສຸກໆ ນຸກອັນນີ້ ໃຫ້ຕັ້ງຈິດຕັ້ງໃຈນັ່ງສະມາທິພາວະນາ ໄດ້ຕັ້ງໃຈມາບວດແລ້ວ ກໍຕັ້ງໃຈ ຢ່າດື້ຢ່າສົນ ເພາະວ່າມາວັດມາວາ ໄດ້ມາຝຶກ ມາປະຕິບັດ ມາສວດມົນຖືສິນປະຕິບັດທຳ. ການສວດມົນຖືສິນປະຕິບັດທຳກໍຈະບໍ່ຄືໄປຫຼິ້ນໄປທ່ຽວ ເພາະວ່າການສວດມົນຖືສິນປະຕິບັດທຳນີ້ມັນເໝາະສົມກັບຄົນທີ່ຢາກສ້າງບຸນສ້າງກຸສົນ. ເພາະວ່າຊີວິດຂອງຄົນເຮົານີ້ເກີດມານັບມື້ນັບມື້ສັ້ນ ນັບວັນນັບມື້ຫຼວງ. ເຮົາບໍ່ຮູ້ວ່າເຮົາຊິຢູ່ໄດ້ຮອດມື້ໃດ, ເຮົາບໍ່ຮູ້ວ່າເຮົາຊິຮອດມື້ໃດ, ຈັກຊິເປັນຊິຕາຍ, ຈັກຊິລົ້ມຫາຍຕາຍຈາກກັນມື້ໃດ ເຮົາກໍບໍ່ຮູ້. ແຕ່ສິ່ງທີ່ຄວນເຮັດຄວນທຳກໍຄືບຸນກຸສົນ, ສ້າງນ້ຳກະທຳບຸນໃຫ້ກັບຕົນເອງ, ສວດມົນພາວະນາ, ໃສ່ບາດທຳບຸນ, ເຮັດຄຸນງາມຄວາມດີ, ສ້າງບາລະມີໃຫ້ກັບຕົນເອງ. ຢ່າງພະພຸດທະເຈົ້າເພິ່ນຍັງບອກວ່າ ຊະລາທຳໂມຫິ ຊະລາອະນະຕີໂຕ, ເຮົາມີຄວາມແກ່ເປັນທຳມະດາ, ຈະລ່ວງຄວາມແກ່ໄປບໍ່ໄດ້. ຈັ່ງຊັ້ນຈັ່ງຊີ້ ແມ່ອອກພໍ່ອອກກໍຄືຊິຮູ້ເນາະ. ຕອນອາຍຸ 17 18 19 ແຂ້ງຂາກະແຂງແຮງ, ຕອນອາຍຸ 40 50 ກະເລີ່ມເຈັບແຂ້ງ ເລີ່ມເຈັບຂາ, 60 70 ກະເລີ່ມໄປແລ້ວໄດ໋, ຫູຕາໜ້າຍ້ອນນະເດ້. ອາຍຸ 80 90 ກະເລີ່ມຫຼົງລືມລືມໆ. ອາຍຸຮອດ 100 ນີ້ໄດ້ກິນກະວ່າບໍ່ໄດ້ກິນ. ໂອ້ ອາຍຸຮອດ 100 ນີ້ເປັນຕາຍຮ້າຍດີກະເທົ່າກັນ, ນອນແຜ່ຢູ່ໃນຕຽງໃນຫ້ອງ. ເພາະວ່າຫຍັງ? ຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ ບໍ່ມີຜູ້ໃດໜີພົ້ນ. ບໍ່ວ່າຈະລວຍຫຼືຈົນກໍໜີບໍ່ພົ້ນຊຶ່ງຄວາມຕາຍ. ເຖິງແມ້ເຮົາຈະມີເງິນມີທອງ ມີຊັບສິນ ມີບໍລິສັດ ມີຮ້ານຄ້າຕ່າງໆ ເວລາເຮົາລົ້ມເຈັບລົ້ມເປັນມາ ຫຼືວ່າໃກ້ຊິຕາຍ ເງິນຄຳເຫຼົ່ານັ້ນກໍຊ່ວຍເຫຼືອເຮົາບໍ່ໄດ້, ແກ້ວແຫວນເງິນທອງເຫຼົ່ານັ້ນກໍຊ່ວຍເຫຼືອເຮົາບໍ່ໄດ້. ກໍຍັງມີແຕ່ບຸນ ຍັງມີແຕ່ກຸສົນທີ່ຍັງພໍໄດ້ເກາະໄດ້ຫ້ອຍໄປ. ບາງຄົນເຫັນບໍ່ ເວລາລົ້ມຫາຍຕາຍຈາກມາ ເງິນຢູ່ໃນບັນຊີເປັນຫຼັກແສນລ້ານ ເປັນໝື່ນລ້ານ. ຕອນມີຊີວິດຢູ່ ໂອ້ຍ ປະຢັດປະຢອມ ປະຢອມປະຢັດ, ຜົນສຸດທ້າຍມາ ລົ້ມຫາຍຕາຍຈາກມາ ບໍ່ມີຜູ້ໃດສືບຕໍ່ມໍລະດົກ ກໍເປັນຂອງທະນາຄານຂອງໂລກຊະ. ເງິນທີ່ເຮັດຄຸນງາມຄວາມດີມາບໍ່ໄດ້ຜົນປະໂຫຍດເລີຍ. ເງິນທີ່ເຮັດສ້າງນ້ຳກະທຳບຸນ ແມ້ມີເງິນມີຄຳ. ບາງຄົນນີ້ເຫັນບໍ່ ບໍ່ລວຍ ແຕ່ກໍມັກເຮັດບຸນເຮັດກຸສົນ. ພໍໄດ້ເຮັດ ພໍໄດ້ເປັນ ພໍໄດ້ໄປ ເຂົາບໍລິຈາກຊ່ວຍນ້ຳຖ້ວມກໍ 10 ພັນ 20 ພັນ, ເຂົາຊ່ວຍສ້າງວົງສ້າງວັດກໍ 5 ພັນ 10 ພັນ, ເຂົາຊ່ວຍບ່ອນນັ້ນບ່ອນນີ້ກໍ 5 ພັນ 10 ພັນ ແສນໜຶ່ງ ສອງແສນ ນີ້ ໄດ້ເຮັດບຸນໄດ້ກຸສົນນະ ແບ່ງກິນແບ່ງທານ. ຢ່າງພະພຸດທະເຈົ້າເພິ່ນຍັງບອກວ່າ ແບ່ງເຮັດບຸນແບ່ງກຸສົນ ສ້າງນ້ຳກະທຳບຸນໃຫ້ກັບຕົນເອງ, ມີການໃສ່ບາດ ຖວາຍສັງຄະໂທກະທານ ຖວາຍພັດຕາຫານ ເພນພະສົງເຂົາເຈົ້າ ສ້າງນ້ຳກະທຳບຸນ. ເຮົາຢ່າຫວັງນ້ຳບໍ່ນາ. ບາງຄົນວ່າ ໂອ້ຍ ຂ້ອຍຮອດອາຍຸ 70 ກ່ອນຈຶ່ງເຮັດບຸນເຮັດກຸສົນ. ຢ່າຫວັງ. ພະພຸດທະເຈົ້າຍັງບອກວ່າ ຄວາມຕາຍ ເຮົາບໍ່ຮູ້ວ່າເຮົາຊິຕາຍມື້ໃດ ເຮົາຊິຢູ່ມື້ໃດ. ຢ່າງພະອາຈານມີນິທານເລື່ອງໜຶ່ງຈະເລົ່າໃຫ້ຟັງ. ໃນສະໄໝຄັ້ງພະພຸດທະເຈົ້າ ໂອ້ ຕັ້ງນານມາແລ້ວ ມີພໍ່ຄ້າຄົນໜຶ່ງ. ພໍ່ຄ້າຄົນນີ້ນະ ໂອ້ຍ ເປັນພໍ່ຄ້າທີ່ບໍ່ຟັງໃຜ. ເປັນພໍ່ຄ້າທີ່ຫວັງນ້ຳບໍ່ນາ. ເປັນພໍ່ຄ້າກະມີເຫຼັ້ມກຽນ 500 ເຫຼັ້ມກຽນ. ພໍ່ຄ້ານີ້ກະຊຸກລໍ້ ພ້ອມກັບມ້າ ພ້ອມກັບອູດ ພ້ອມກັບງົວຄວາຍນະ ເພື່ອທີ່ຈະໄປຂາຍສິນຄ້າ ເພື່ອທີ່ຈະເອົາສິນຄ້າໃນເມືອງພາລານະສີນີ້ໄປຂາຍຢູ່ພຸ້ນເນາະ ຢູ່ບ່ອນໄກໆພຸ້ນ. ທີນີ້ພໍເອົາໄປຂາຍ ບາດນີ້ກໍໃນປະເທດອິນເດຍນະ ມັນຈະມີທະເລຊາຍ ກໍຜ່ານທະເລຊາຍ. ບາດນີ້ພໍຜ່ານທະເລຊາຍ ບາດນີ້ພວກຜີຍັກ ພວກຜີຍັກກໍຜ່ານ ພວກຜີຍັກກໍມາແປງກາຍເປັນມະນຸດ ບອກວ່າ ໂອ້ຍ ພໍ່ໜຸ່ມ ພໍ່ໜຸ່ມ ພວກພໍ່ຄ້າຖາມ ພໍ່ໜຸ່ມເອີຍ ຖ້າຫົນທາງໄປຂ້າງໜ້ານີ້ຍັງໄກບໍ່? ໂອ້ຍ ບໍ່ໄກປານໃດ. ຜີຍັກມັນກໍເປນ້ຳມາລະ ເຮັດທຳທ່າເປັນຝົນເປັນຟ້າ ບຽກເຄື່ອງມາລະ ບອກວ່າ ໂອ້ ຂ້າງໜ້າພຸ້ນຝົນຕົກໃໝ່ໆ ໂອ້ຍ ຝົນຕົກ ພາຍຸເຂົ້າ ວ່າຊັ້ນ ບອກກັບພໍ່ຄ້າ ນ້ຳນີ້ຂ້ອຍເຕັມເປ້ມາຈົນເຕັມນີ້. ຜີຍັກມັນແປງກາຍເປັນມະນຸດສາມສີ່ຄົນ. ບາດນີ້ພວກພໍ່ຄ້າຊາວຂາຍນີ້ກະ ພວກທີ່ປະໝາດນີ້ກະບອກ ໂອ້ຍ ຊັ້ນຖ້າຢູ່ຂ້າງໜ້າມີຝົນຕົກ ມີພາຍຸເຂົ້າ ນ້ຳທີ່ເຮົາເອົາມານີ້ ເທຖິ້ມຊະເນາະ. ໂອ້ຍ ໄປເອົາແມ່ຂ້າງໜ້ານັ້ນນະ ອຶດຢາກອີ່ຫຍັງ ນ້ຳນະເປັນບວກເປັນບວກ ເປັນຫົງເປັນຫົງຢູ່. ໄອ້ພວກພໍ່ຄ້ານີ້ກໍເນື່ອງດ້ວຍຕົວເອງນີ້ປະໝາດມັກງ່າຍ ກິນຫຼາຍນອນເວັນ. ບາດນີ້ກໍພວກນັ້ນກໍເທນ້ຳຖິ້ມລະ ເພື່ອຫວັງໄປເອົານ້ຳບໍ່ໜ້າເນາະ. ເທນ້ຳຖິ້ມເສັດລຽບຮ້ອຍ ຫົວໜ້າໂຈນນີ້ກໍ ຫົວໜ້າພໍ່ຄ້ານີ້ກໍໄປ ເຮົາເອົາພໍແຕ່ນ້ຳກິນກໍພໍ ເພາະວ່າງົວຄວາຍໂຕອູດໂຕມ້າເຮົານີ້ມັນຊິໜັກ. ບາດນີ້ພໍ່ຄ້ານີ້ກໍພາກັນໄປ ແລ້ວເດີນທາງ ນ້ຳກໍເລີ່ມໝົດລົງ ໝົດລົງ ຜ່ານທະເລຊາຍ ເພາະວ່າທະເລຊາຍນີ້ 5 ມື້ 6 ຄືນເຖິງຈະຜ່ານເນາະ 5-6 ມື້ 7-8 ມື້ ຫຼືອາທິດໜຶ່ງພຸ້ນລະຈັ່ງຜ່ານ ແລ້ວແຕ່ໄລຍະເວລາ. ບາດນີ້ຜ່ານ ມື້ແລກກໍບໍ່ເຫັນບໍ່ນ້ຳ ໂອ້ ນ້ຳໃກ້ໝົດແລ້ວ. ມື້ສອງກໍບໍ່ເຫັນບໍ່ນ້ຳ ມື້ສາມ ນ້ຳໝົດ. ພວກພໍ່ຄ້າຊາວຂາຍນີ້ຕາຍກະລຶກກຶກເກີງໄປຕາມທະເລຊາຍ ເພາະວ່າຢາກນ້ຳເນາະ. ບາດນີ້ພວກຜີຍັກມັນກໍຮູ້ແລ້ວ ພວກຜີຍັກນີ້ມັນກໍຮູ້ ມັນກໍຕາມມາກິນນະ ມັນກໍຕາມມາກິນຕາມມານະ. ບາດນີ້ພໍກິນເສັດລຽບຮ້ອຍ ມັນກໍລໍອີກໄດ໋ ຜີຍັກນີ້. ບາດນີ້ຜູ້ເປັນສ່ຽວ ບາດນີ້ສ່ຽວພໍ່ຄ້ານີ້ກໍຕາມມາໄດ໋ ບາດ ພ້ອມກັບ 500 ເຫຼັ້ມກຽນເນາະ ເພື່ອທີ່ຈະເອົາສິນຄ້າຈາກເມືອງນີ້ໄປຂາຍຢູ່ເມືອງພາລານະສີ. ທີນີ້ກໍພວກສ່ຽວນີ້ກໍເອົາມາແລ້ວ ບອກ ໂອ້ ສ່ຽວເຮົາຄືຊິໄປຮອດລະເນາະ ວ່າຊັ້ນ. ສ່ຽວເຮົາຄືຊິເອົາສິນຄ້າໄປຮອດບ່ອນເມືອງພາລານະສີ ຂາຍລ່ຳໄດ້ລວຍລະບໍ ວ່າຊັ້ນ. ບໍ່ຮູ້ຊະ ໄອ້ສ່ຽວນີ້ກໍຕາຍລະ ພວກເຖືອກ ພວກຜີ ພວກນັ້ນກິນໝົດລະ. ບາດນີ້ສ່ຽວນີ້ກໍໄປລະ ຜີຍັກນັ້ນກໍເຮັດຄືເກົ່ານັ້ນລະ. ຜີຍັກນັ້ນກໍເປນ້ຳມາ ພ້ອມກັບເຮັດຝົນປຽກ ພ້ອມກັບມັນມາ ມາກໍຖາມວ່າ ໂອ້ຍ ເປັນຈັ່ງໃດ ວ່າຊັ້ນ ໄປຄ້າໄປຂາຍຢູ່ໃສ ວ່າ ຖາມ. ບາດນີ້ພໍ່ຄ້ານີ້ກໍບອກວ່າ ໂອ້ຍ ຊິໄປເມືອງພາລານະສີ ວ່າຊັ້ນ. ເປັນຈັ່ງໃດ ຍັງໄກຢູ່ບໍ່ເມືອງພາລານະສີນີ້? ຜີຍັກກໍວ່າ ໂອ້ ບໍ່ໄກ ຍັງອີກມື້ໜຶ່ງສອງມື້ກໍຮອດລະ. ໂອ້ ຕອນນີ້ຢູ່ຫົນທາງນີ້ນ້ຳຖ້ວມ ວ່າຊັ້ນ ຝົນຕົກນ້ຳຖ້ວມ ວ່າ ນີ້ ຂ້າພະເຈົ້ານີ້ປຽກມານີ້ຝົນ ທັງຝົນທັງລົມ ວ່າຊັ້ນ. ບາດນີ້ພໍ່ຄ້ານີ້ກໍເບິ່ງວ່າ ໂອ້ ທະເລຊາຍ ປົກກະຕິຝົນບໍ່ຕົກ ປົກກະຕິຟ້າເປັນອັນນີ້ຝົນບໍ່ຕົກ. ທີນີ້ພໍ່ຄ້ານີ້ກໍຖາມພວກທີ່ມານຳກັນວ່າ ໂອ້ ອົດເອົາເດີ ວ່າ ນ້ຳເຮົານີ້ເຮົາຢ່າໄປເທຖິ້ມເດ້. ຢ່າໄປເທຖິ້ມ ຢ່າໄປຫັ້ນເດ້. ບາດນີ້ພວກຜີຍັກກໍວ່າ ໂອ້ຍ ເຈົ້າຊິເອົາໄປເຮັດຫຍັງ ວ່າຊັ້ນ. ເຈົ້າຊິເອົາໄປເຮັດຫຍັງ ນ້ຳມັນນະ ມັນໜັກຊື່ໆ ໜັກງົວ ໜັກຄວາຍ ໜັກກຽນເຈົ້າ ມັນໜັກໝູ ໜັກໝາ ໜັກເຈົ້າຊື່ໆ ຖິ້ມຊະ ໄປເອົານ້ຳບໍ່ໜ້ານີ້ ຂ້ອຍນີ້ເປມາ ເອົາລຸ ເອົາລຸ ເອົາລຸມານີ້. ໄອ້ຜີຍັກນັ້ນກໍບອກ. ບາດນີ້ພໍ່ຄ້າກໍບອກ ໂອ້ຍ ບໍ່ເປັນຫຍັງ ຂອບມົກຂອບໃຈ. ຜີຍັກມັນກໍຢາກຮ້າຍແລ້ວບາດນີ້. ບາດນີ້ພໍ່ຄ້ານີ້ກໍເອົາເຫຼັ້ມກຽນໄປ ທຽມເຫຼັ້ມກຽນນີ້ 500 ເຫຼັ້ມໄປ ຍ່າງໄປ. ພໍໄປມື້ໜຶ່ງສອງມື້ ມື້ທີສາມ ມາເຫັນກອງກຽນຂອງພວກພໍ່ຄ້າທີ່ຕາຍນີ້ ກໍເຫັນແຕ່ກອງກະດູກກະເລະເກະນະໄປ ງົວຄວາຍປາຍເຂົາຖືກພວກຜີຍັກນີ້ກິນຈົນໝົດ ຍັງເຫຼືອແຕ່ຊັບສິນເງິນແກ້ວແຫວນເງິນທອງ. ໂອ້ຍ ພໍ່ຄ້ານີ້ກໍເລີຍບອກວ່າ ປາດໂຕ ນີ້ລະ ເຮົາປະໝາດເບິ່ງແມ້ຍັງບໍ່ຕາຍ ຖ້າເຮົາປະໝາດ ມັນກໍຊິຕາຍຄືເຂົານີ້ລະ. ຜົນສຸດທ້າຍພໍ່ຄ້ານີ້ ຜູ້ເປັນສ່ຽວນີ້ ຜູ້ມານຳຫຼັງນີ້ ບໍ່ໄດ້ຫວັງນ້ຳບໍ່ໜ້າ ບໍ່ໄດ້ທ່າອັນອື່ນ ກໍເລີຍໄດ້ຊັບສິນເງິນທອງຂອງຄົນຕາຍນັ້ນ ກໍເອົາໄປຂາຍຕໍ່ ໄປຂາຍຕໍ່ກໍໄປສ້າງນ້ຳທຳບຸນ ອຸທິດບຸນກຸສົນໃຫ້ພວກຕັ້ງໂຮງທອກໂຮງທານນີ້. ກໍເລີຍບອກວ່ານິທານເລື່ອງນີ້ ໃນສະໄໝຄັ້ງພຸດທະການ ໃນຊາດົກເລື່ອງນີ້ກໍສອນໃຫ້ເຮົາຮູ້ວ່າ ຢ່າຖ້ານຳບໍ່ໜ້າ ຢ່າລໍນຳບໍ່ໜ້າ ຢ່າຫວັງນຳບໍ່ໜ້າ. ສິ່ງທີ່ເຮົາຫວັງ ສິ່ງທີ່ເຮົາຄິດ ສິ່ງທີ່ເຮົາຄາດຫວັງ ອາດຈະບໍ່ເປັນຢ່າງທີ່ເຮົາຄາດຫວັງ. ສິ່ງທີ່ເຮົາເວົ້ານະ ອາດຈະບໍ່ແມ່ນສິ່ງທີ່ເຮົາເວົ້າ. ສິ່ງທີ່ເຮົາເຫັນນີ້ ສິ່ງທີ່ເຮົາຮູ້ນີ້ ອາດຈະບໍ່ເປັນຢ່າງທີ່ເຮົາຄິດ ອາດຈະບໍ່ເປັນທີ່ເຮົາຮູ້. ບົນໂລກໃບນີ້ ພະພຸດທະເຈົ້າບອກວ່າ ບໍ່ມີຫຍັງທ່ຽງແທ້ແນ່ນອນ. ບໍ່ມີອີ່ຫຍັງທ່ຽງແທ້ແນ່ນອນ ແມ້ແຕ່ຄວາມຕາຍ. ເຫັນບໍ່? ຖ້າພໍ່ຄ້ານີ້ເຊື່ອ ຫຼືວ່າຫູເບົາ ກໍຈະຕາຍຢູ່ລະຫວ່າງຂ້າງທາງ. ຄົນເຮົາກໍຄືກັນ ບາດນີ້ ດຶງມາທີ່ຕົວເຮົາບາດນີ້. ຄົນເຮົາກໍຄືກັນເດີ ພໍ່ອອກແມ່ອອກ. ຖ້າເຮົາໄປເຊື່ອຄົນງ່າຍ ຖ້າເຮົາໄປເຊື່ອຄົນງ່າຍ ເຮົາໄປຟັງຄົນງ່າຍ ຢ່າໄວ້ໃຈທາງ ຢ່າວາງໃຈຄົນ ດຽວມັນຊິຈົນໃຈຕົນເອງ. ບາງຄົນນີ້ກໍເນາະ ເຫັນໝູ່ເວົ້າຈັ່ງຊັ້ນຈັ່ງຊີ້ ຈັ່ງຊີ້ຈັ່ງຊັ້ນ ຫຍຸ້ງຍິ້ງຫຍຸ້ງຍິ້ງ ຊຸບຊິບນິນທາ ບໍ່ຕັ້ງຈິດບໍ່ຕັ້ງໃຈເຮັດວຽກເຮັດງານ ຜົນສຸດທ້າຍມັນກໍລົ້ມຂ້າງທາງ. ບາງຄົນນີ້ ໂອ້ຍ ໝູ່ເວົ້າຈັ່ງຊັ້ນ ໝູ່ເວົ້າຈັ່ງຊີ້ ຢ່າລະ ບໍ່ເຮັດລະ ຢ້ານ ຖິ້ມຊະ ບໍ່ເຮັດລະນີ້ ຜົນສຸດທ້າຍບໍ່ປະສົບຜົນສຳເລັດ. ກໍປຽບສະເໝີເໝືອນກັບພໍ່ຄ້າທີ່ໄປຫຼົງເຊື່ອຄົນນັ້ນ ຫຼົງເຊື່ອຄົນນີ້. ແຕ່ຖ້າເຊື່ອໝັ້ນໃນຕົນເອງ ເຊື່ອໝັ້ນໃນຄຸນງາມຄວາມດີ ເຊື່ອໝັ້ນ ອົດທົນ ອົດທົນນີ້ ອົດທົນ ອົດຕໍ່ຈິດ ອົດຕໍ່ໃຈ ອົດຕໍ່ກິເລດຕັນຫາ ມັນກໍຊິຜ່ານຜ່າອຸປະສັກນີ້ໄປໄດ້. ຫຼາຍຄົນເນາະ ກໍອົດທົນບໍ່ໄດ້ ຫຼາຍຄົນກໍອົດທົນບໍ່ໄດ້ ຜົນສຸດທ້າຍມາກໍບໍ່ປະສົບຜົນສຳເລັດໃນຊີວິດ. ຖ້າເຮົາອົດທົນໄດ້ ຖ້າເຮົາອົດທົນໄດ້ ເຮົາກໍຈະປະສົບຜົນສຳເລັດ. ຢ່າງພະອາຈານ ບາງຄົນກໍຖາມວ່າ ອາຈານລິນເອີຍ ອາຈານບໍ່ເມື່ອຍບໍ່? ທັງສອນຈົວນ້ອຍ ທັງສວດມົນ ທັງຮັບຍາດໂຍມ. ພະອາຈານບອກວ່າ ບໍ່ເມື່ອຍດອກ. ເພາະຫຍັງ? ເພາະເຮົາຢູ່ໃນສະມາທິ ເຮົາຢູ່ໃນສິນ ຢູ່ໃນທຳ. ເຮັດຫຍັງກໍເຮັດໃຫ້ມີຄວາມສຸກ ເຮັດຫຍັງກໍເຮັດດ້ວຍຄວາມສຸກ ມັນກໍມີຄວາມສຸກ. ທັງສອນຈົວນ້ອຍນະ ທັງພາສວດມົນນະ ທັງນັ່ງສະມາທິນະ ທັງເດີນຈົງກົມນະ ທັງພາອອກຕົນຍາດໂຍມ ຮັບຍາດໂຍມນະ ແລ້ວກໍທັງສ້າງທັງສາ ກໍຍ້ອນຫຍັງ? ຍ້ອນເຮົາຕັ້ງຈິດຕັ້ງໃຈ. ຖ້າເຮົາບໍ່ຕັ້ງຈິດຕັ້ງໃຈເດ້ບັດນີ້ ຖ້າເຮົາບໍ່ຕັ້ງຈິດບໍ່ຕັ້ງໃຈ ມັນກະອິດໆອາດໆ. ຢ່າງພະອາຈານຊິເລົ່າໃຫ້ຟັງ ກາງຄ່ຳກາງຄືນນີ້ ຕີ 1 ຕີ 2 ພະອາຈານກໍນ້ອງມາເດີນຈົງກົມ ມາພາວະນາ ມານັ່ງສະມາທິ ມາພາວະນາ ມາອ່ານໜັງສື ເພື່ອທີ່ຈະໄດ້ຫາທຳມະມາສອນອອກຕົນຍາດໂຍມ ເພື່ອທີ່ຈະໄດ້ສຶກສາຕົວເອງ. ມີມື້ກ່ອນເນາະ ພໍ່ອອກສອນເພັດກໍມາ ເບິ່ງດູອາຈານ ຄືບໍ່ຫຼັບບໍ່ນອນກາງຄ່ຳກາງຄືນ ຄືເດີນຈົງກົມນັ່ງສະມາທິ. ມື້ນັ້ນເນາະ ປະມານ 11 ໂມງກາງຄືນ ພໍ່ອອກສອນເພັດກໍຍ່ອງຂຶ້ນກຸຕິພະອາຈານ ເພື່ອທີ່ຈະມາປິດໄຟ ຍ່ອງຂຶ້ນປຶບ ປຶບ ປຶບ ຂັ້ນໜຶ່ງ ຂັ້ນສອງ ຂັ້ນສາມ ກຳລັງຈະຍື່ເຂົ້າໄປປິດຫຼອດໄຟໃຫ້ພະອາຈານ ພະອາຈານກໍໄຂອອກມາ ຕ່າງຄົນຕ່າງຕົກໃຈ ພະອາຈານກໍນຶກວ່າພໍ່ອອກສອນເພັດ ພໍ່ອອກສອນເພັດກໍຕົກໃຈພະອາຈານ ພະອາຈານກໍຕົກໃຈພໍ່ອອກສອນເພັດ ກຳລັງຊິຍື່ປິດສະວິດໄຟ ພະອາຈານໄຂຕູ້ອອກມາ ກຳລັງຊິລົງມາເດີນຈົງກົມ ຕ່າງຄົນຕ່າງຕົກໃຈ ສຽງໜຶ່ງ ເຮີ້ຍ ມັນຕົກໃຈເນາະ. ເສັດຮຽບຮ້ອຍ ພະອາຈານກໍພາວ່າ ເອົ້າ ໄປ ເຮົາໄປເດີນຈົງກົມ. ບາດນີ້ພະອາຈານກໍລົງມາພາພໍ່ອອກສອນເພັດ ມື້ນັ້ນໜ້າຈະເປັນມື້ວັນສິນ ພະອາຈານກໍພາເດີນຈົງກົມລອບຕົວນີ້ ເດີນຈົງກົມ ນັ່ງສະມາທິ ເດີນອອກໄປຂ້າງນອກ. ພໍ່ອອກສອນເພັດກໍແນວມັນເມື່ອຍເດ້ ບາດນີ້ 1 ໂມງ 2 ໂມງກາງຄືນນະເນາະ ປົກກະຕິ 1 ໂມງ 2 ຄືນ 1 ໂມງ 2 ໂມງກໍນອນແລ້ວ ແຕ່ພະອາຈານກໍພາວະນາ. ພໍ່ອອກສອນເພັດກໍນັ່ງເດີນຈົງກົມໄປກັບພະອາຈານ ເດີນພຸດໂທ ພຸດໂທ ພຸດໂທ ພຸດໂທ. ບາດນີ້ຄຶ່ງຫຼັບຄຶ່ງຕື່ນ ບາດນີ້ເພິ່ນນະ ຄຶ່ງຫຼັບຄຶ່ງຕື່ນກໍຍ່າງໄປແລ້ວ ເພິ່ນວ່າ ໂອ້ ແມ່ນຜູ້ໃດວ່າຊັ້ນ ມານັ່ງລຽງໆໃສ່ຊຸດຂາວໆ ນຳຖະໜົນຫົນທາງ. ພະອາຈານກໍບໍ່ໄດ້ສົນແລ້ວເນາະ ກໍຕັ້ງຈິດຕັ້ງໃຈເດີນ ເສັດຮຽບຮ້ອຍມາ ຕື່ນເຊົ້າມາເພິ່ນເລົ່າ ອາຈານ ອາຈານ ເມື່ອຄືນນີ້ນະ ຂ້ານ້ອຍນະ ເດີນຈົງກົມ ຂ້ານ້ອຍນະ ວ່າແມ່ນເຫັນອີ່ຫຍັງວ່າຊັ້ນ ຄຶ່ງຫຼັບຄຶ່ງຕື່ນ. ຖ້າອາຈານຍຶດນີ້ແມ່ນຂ້ານ້ອຍຫຼັບແນ່ນອນ. ຖ້າພະອາຈານຢືນຢູ່ນີ້ ຂ້ານ້ອຍຕຳແນ່ນອນ. ແຕ່ຂ້ານ້ອຍນີ້ເສີບຫຼັບ ວ່າ ເຂົາເອີ້ນວ່າຫຼັບຢືນ ຢືນຫຼັບ ຍ່າງ ຍ່າງຫຼັບ ຫຼັບຍ່າງ ຍ່າງໄປກໍຫຼັບໄປ ເພິ່ນວ່າ. ເພາະວ່າເພິ່ນເມື່ອຍເດ້. ທີນີ້ລາວກໍເລົ່າວ່າເຫັນຜູ້ໃດມານັ່ງລຽງໆຕາມກາງທາງນະ. ພະອາຈານ ໂອ້ຍ ເຈົ້າຫຼັບມັນນະ. ໂອ້ ເຈົ້າຫຼັບມັນຊິມີໃຜ ມີແຕ່ຄວາມວ່າງເປົ່ານັ້ນລະ. ເພິ່ນກໍວ່າ ບໍ່ນາ ມັນມີຜູ້ໃດ. ພະອາຈານເພິ່ນວ່າ ໂອ້ຍ ຂ້ອຍຢູ່ນີ້ຫຼາຍຟ້າຫຼາຍເດືອນແລ້ວ ກໍບໍ່ເຫັນຫຍັງ. ນັ້ນລະ ບາງທີຈິດເຮົາຄິດໄປເອງ. ຈິດເຮົາຄິດໄປເອງ ຈິດເຮົາປຸງແຕ່ງ ຈິດເຮົາມັນກໍຄິດໄປ. ພະອາຈານວ່າ ທຸກສິ່ງທຸກຢ່າງທີ່ເຮົາເຫັນ ທີ່ເຮົາຮູ້ ມັນເປັນທຳມະຊາດ. ຖ້າແມ່ນເທວະດາ ເຂົາກໍມາຮັບບຸນຮັບກຸສົນນຳເຮົາ. ຖ້າເປັນດວງວິນຍານ ເຂົາກໍມາຮັບບຸນນຳເຮົານີ້ແຫຼະ ເຂົາມາອະນຸໂມທະນາບຸນນຳເຮົາ. ພະພຸດທະເຈົ້າບອກວ່າ ສິ່ງເຫຼົ່ານີ້ ສິ່ງທີ່ດວງວິນຍານ ດວງຈິດດວງວິນຍານມີການວຽນວ່າຍຕາຍເກີດ ວຽນວ່າຍຕາຍເກີດ ບໍ່ຕ້ອງຢ້ານ ເຫັນຫຍັງກໍເຮັດຊື່ໆຢູ່ ເຮັດຄືທຳມະຊາດນີ້ນະ ມັນເປັນຂອງທຳມະຊາດ ມີເກີດ ມີແກ່ ມີເຈັບ ມີຕາຍ ເຂົາກໍມາອະນຸໂມທະນາບຸນກັບເຮົາໄດ້ ເຂົາກໍໄດ້ໄປຜຸດໄປເກີດ ເພາະວ່າຢ່າງທີ່ພະອາຈານວ່າລະ ຖ້າເຮົາມີສິນມີທຳ ສວດມົນ ຖືສິນ ປະຕິບັດທຳ ດວງວິນຍານຢູ່ໄກໆ ເຂົາກໍຍັງມາອະນຸໂມທະນາບຸນ ຢູ່ແຕ່ປ່າສົງປ່າຊ້າ ຢູ່ບ່ອນອື່ນ ເຂົາກໍມາເບິ່ງໄດ້ ກໍຄືນີ້ແຫຼະ. ຢ່າວ່າຈັ່ງຊັ້ນຈັ່ງຊີ້ ຂະໜາດໂຍມແມ່ອຳມາລາ ຫຼືວ່າຄະນະສາຍບຸນ ໂຍມແມ່ສົມຈິດ ໂຍມແມ່ໆນີ້ມາ ຢູ່ໄກສ່ຳໃດກໍຂີ່ລົດມາ ກໍອັນນີ້ກໍຄືກັນ. ຖ້າບ່ອນໃດມີບ່ອນສວດມົນ ຖືສິນ ປະຕິບັດທຳ ເຂົາກໍມາອະນຸໂມທະນາບຸນ. ເພາະສະນັ້ນແລ້ວ ມື້ນີ້ກໍຂໍອະນຸໂມທະນາບຸນກັບອອກຕົນຍາດໂຍມເດີ ຍົກມືຂຶ້ນແຜ່ເມດຕາໃຫ້ເຈົ້າກຳນາຍເວນນຳກັນ. ສັບເພ ສັດຕາ ສະທາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ໄມຫັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ອະລະຫັງ ສຳມາ ສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ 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 ອະນຸໂມທາມິ. ດຽວພະອາຈານຂໍອະນຸຍາດແຈ້ງລາຍຊື່ເຈົ້າພາບເຈົ້າສັດທາທີ່ຮ່ວມຊື້ທອງຖວາຍຫຼໍ່ພະພຸດທະຮູບຕອນນີ້ ທີ່ພະອາຈານຈົດຊື່ ແລ້ວກໍຍັງບໍ່ທັນໄດ້ຈົດຊື່ເນາະ ຕອນນີ້ໄດ້ 22 ຄົນແລ້ວ. ເຈົ້າພາບຄົນທີໜຶ່ງ ໂຍມແມ່ວາສະໜານີ້ 10 ກິໂລ, ໂຍມແມ່ເກສອນນີ້ກໍ 10 ກິໂລ, ແລ້ວກໍໂຍມແມ່ນ້ອຍ 2 ກິໂລ, ໂຍມແມ່ເມດຕານີ້ຍັງບໍ່ທັນໄດ້ ເບື້ອງຕົ້ນນີ້ 1 ກິໂລແລ້ວ, ແລ້ວກໍໂຍມແມ່ສີໄມ້ 1 ກິໂລ, ໂຍມແມ່ຈາ 1 ກິໂລ, ໂຍມແມ່ ອານົງ 2 ກິໂລ, ໂຍມແມ່ຊິງ 1 ກິໂລ, ໂຍມແມ່ອໍບົວຂາວ 1 ກິໂລ, ໂຍມພໍ່ປາງທອງນີ້ 5 ກິໂລ, ໂຍມວົງຄຳພົດນີ້ 1 ກິໂລ, ໂຍມແມ່ພູມມາລິນນີ້ 2 ກິໂລ, ໂຍມແມ່ໂນະນີ້ 1 ກິໂລ, ດັອກເຕີຄຳໄພ 1 ກິໂລ ແລ້ວກະໂຍມແມ່ສຸວະມານ 2 ກິໂລເນາະ ແລ້ວກະໂຍມແມ່ຮັງ 1 ກິໂລ, ໂຍມແມ່ກົບ 1 ກິໂລ, ໂຍມແມ່ນິຊາພາ 1 ກິໂລ ແລ້ວກະໂຍມແມ່ວິໄລລັກກະ 1 ກິໂລ, ໂຍມແມ່ປຸນຍະພັດນີ້ກະ 1 ກິໂລ ແລ້ວກະໂຍມແມ່ບິງ 1 ກິໂລ ແລ້ວກະດຽວລາຍຊື່ລາຍນາມທີ່ຫາກວ່າຕົກຫຼົ່ນ ພະອາຈານກະຊິເກັບລາຍຊື່ອີກທີ. ອັນນີ້ລາຍຊື່ເບື້ອງຕົ້ນເນາະ ແລ້ວກະຊິໄດ້ບັນທຶກໄວ້ຫຼາຍໆຄົນ. ໂຍມແມ່ເມດຕາບອກວ່າໜ້າຈະປະມານ 20 ກິໂລເນາະ. ແມ່ຖາວອນ ອະນຸ ໂມທະນາ. ໂຍມແມ່ຖາວອນອີກ 3 ກິໂລ. ໂຍມແມ່ຖາວອນອີກ 3 ກິໂລ. ດຽວກໍ ດຽວ ແມ່ອາມາລາ ແມ່ອາມາລາອີກບໍ່? ແມ່ນິພາ ແມ່ນິພາອີກ. ດຽວຄ່ອຍ ມື້ອື່ນດຽວກໍຄ່ອຍອັບເດດເນາະ. ມື້ນີ້ອັບເດດເບື້ອງຕົ້ນ ໜ້າຈະເອົາສັກປະມານ 300-400 ເຈົ້າພາບເນາະ 300-400 ຄົນເນາະ. ກໍຂໍອະນຸໂມທະນາບຸນເດີ ອອກຕົນຍາດໂຍມເນາະ. ເພາະວ່າເຮົາໃຊ້ທອງໃນຄັ້ງນີ້ປະມານ 2 ຕັນເນາະ ປະມານ 2 ຕັນ ຫຼື 2 ຕັນ 5 ນີ້ແຫຼະ ປະມານນີ້. ກໍຂໍອະນຸໂມທະນາບຸນເດີ ໂຍມໆຢູ່ໃນເຟສບຸກເນາະ. ສາທຸ ສາທຸ ນອນຫຼັບຝັນດີ. ຫາກໂຍມພໍ່ໂຍມແມ່ໂຍມພີ່ທ່ານໃດຢາກຈະຮັບເປັນເຈົ້າພາບກໍທັກກັນເຂົ້າມາເດີ ທັກທາຍກັນມາໃນເຟສບຸກ ໃນເພຈເນາະ. ສາທຸ ສາທຸ ຂໍອະນຸຍາດປິດໄລຟ໌ແຄ່ນີ້ເດີ. ສາທຸ ອະນຸໂມທະນາບຸນກັບໂຍມພໍ່ໂຍມແມ່ທຸກທ່ານທຸກຄົນ ນອນຫຼັບຝັນດີ ໂຊກດີ ລ່ຳລວຍເດີ.